ܒܣܦܝܢܘܬܐ ܘܦܨܝܚܘܬܐ ܛܠܒܚ ܘܐܡܪܚ، ܛܠܒܚ ܘܐܡܪܚ، ܛܠܒܚ ܘܐܡܪܚ. ܢܘܥܐ، ܢܘܥܐ ܝܠܗ ܡܘ ܝܠܗ؟ ܝܠܗ ܡܩܘܚܬܐ. ܛܠܒܚ ܘܐܡܪܚ، ܡܘ ܐܡܪܚ؟ ܡܪܢ ܬܪܚܡ ܥܠܢ، ܝܥܢܝ ܡܪܢ ܥܒܘܕ ܪ̈ܚܡܐ ܥܠܢ. ܡܪܢ ܥܒܘܕ ܪ̈ܚܡܐ ܥܠܢ. ܚܙܝܡܘܢ، ܗܕܝܐ ܒܬܪ ܦܬܚ ܠܗܘܢ ܦܪܕܐ ܘܟܠ ܡܢܕܝ ܗܘܐ ܠܗ ܚܕ، ܗܕܝܐ ܡܪܢ ܕܘܠܗ ܟܠܝܐ ܓܘ ܦܠܓܐ ܕܩܢܟܐ، ܒܣܦܪܐ ܐܚܢܢ ܡܘܕܝ ܒܬ ܐܡܪܚ. So ܡܘܕܝ ܝܠܗ ܒܐܡܪܐ ܥܕܬܐ؟ ܘܝܠܗ ܒܐܡܪܐ ܥܕܬܐ، ܐܚܢܢ ܝܘܚ ܒܢܘܢ̈ܐ ܕܥܕܬܐ ܘܒܢܬ̈ܐ ܕܥܕܬܐ، ܘܟܠܢ ܕܘܚ ܡܩܘܚܐ ܡܘܕܠܐ، ܕܠܐ ܦܪܩܘܬܐ، ܐܢܝ ܕܝܢܐ ܓܘ ܫܡܝܐ، ܘܐܢܝ ܕܝܢܐ ܓܘ ܐܪܥܐ، ܐܢܝ ܕܝܢܐ ܟܠܝܐ ܓܘ ܩܢܟܐ. ܝܕܥܝܬܘܢ ܟܠ ܐܢܫܘܟܘܢ ܓܘ ܫܡܝܐ ܝܗܘܐ ܡܢܘܟܘܢ ܡܩܘܚܐ؟ ܝܕܥܝܬܘܢ؟ ܝܕܥܝܬܘܢ ܐܘ ܡܢܕܝ؟ ܟܠ ܐܢܫܘܟܘܢ ܓܘ ܫܡܝܐ ܗܕܝܐ ܗܙܪ ܝܢܐ ܩܕ ܡܩܘܚܝ ܡܢܘܟܘܢ. ܙܐ؟ ܒܐܡܪܐ ܚܙܝܐ ܠܝ ܡܢ ܟܠ ܚܕ ܛܝܦܐ، ܡܢ ܟܠ ܚܕ ܠܫܢܐ، ܡܢ ܟܠ ܚܕ ܐܘܡܬܐ، ܟܠܝܐ ܡܘܕܝ؟ ܟܠܝܐ ܒܝܕ ܦܘܢܐ ܘܩܡ ܬܪܘܢܘܣ ܕܐܠܗܐ. ܡܘ ܝܠܗ ܒܐܡܪܐ؟ ܙܐ؟ ܗܕܝܐ ܫܘܪܐ ܠܗܘܢ ܟܠܗ ܦܘܢܐ ܕܙܝܬܐ، ܟܠܗ ܒܫܝܫܐ ܘܒܐܡܪܐ ܡܪܢ ܪܚܡ ܥܠܝܗܝ. ܐܢܝ ܪܦܝܐ ܝܢܐ ܪ̈ܚܡܐ ܥܠܝܗܝ، ܒܪܩܬܐ ܝܠܗ. ܡܪܢ ܪܚܡ ܥܠܝܗܝ. ܐܚܢܢ ܠܐ ܝܘܚ ܒܐܡܪܐ ܡܪܢ ܪܚܡ ܥܠܢ، ܐܡܪܐ ܝܢܐ ܡܪܢ ܪܚܡ ܥܠܝܗܝ. ܐܢܝ ܠܐ ܝܢܐ ܒܐܡܪܐ ܡܪܢ ܪܚܡ ܥܠܢ، ܐܢܝ ܒܪܩܬܐ ܝܠܗ. ܡܪܢ ܪܚܡ ܥܠܝܗܝ. ܙܐ؟ So ܨܠܘܝܐ ܝܢܐ ܩܐ ܕܝܘܟܘܢ ܗܕܝܐ. ܚܙܝܡܘܢ ܚܝܠܐ، ܟܡܐ ܝܠܗ ܓܢܒܪܐ ܪܙܐ ܩܕܝܫܐ. ܗܕܝܐ ܐܢܝ ܡܢܘܟܘܢ ܓܪܓܘܪܐ ܝܢܐ. ܝܡܐ ܕܟܬܪܝܢܐ ܒܐܡܪܐ ܟܬܪܝܢܐ، ܟܬܪܝܢܐ، ܣܘܩ ܠܥܠ، ܣܘܩ ܠܥܠ ܩܕ ܚܙܝܢܟ. ܒܣ ܒܘܫ ܓܘ مطبخ، ܣܘܩ ܠܥܠ ܩܕ ܚܙܝܢܟ. ܙܐ؟ ܣܒܒ ܗܕܝܐ ܦܬܝܚܬܐ ܝܠܗ ܫܡܝܐ، ܗܐ؟ ܗܕܝܐ ܦܬܝܚܬܐ ܝܠܗ، ܟܠܗ ܒܚܙܝܐ ܝܢܐ. So ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܘܚ ܐܚܢܢ ܘܐܢܝ ܚܕ، ܡܠܐܟ̈ܐ ܟܠܗ ܡܩܘܚܐ ܝܢܐ ܡܢܢ، ܡܠܐܟ̈ܐ ܒܣܩܐ ܝܢܐ ܘܒܨܠܝܐ، ܟܠ ܚܕ ܡܢܢ ܐܝܬܢ ܡܠܐܟ̈ܐ ܡܪܙܢܢ̈ܐ ܕܠܐ ܐܬܝ ܠܚܘܫܒܘܢܝܐ. ܠܐ ܐܬܝ ܠܚܘܫܒܘܢܝܐ. ܝܕܥܬ ܡܘ ܐܡܪܗ ܡܫܝܚܐ؟ ܐܡܪܗ ܩܐ ܡܪܝ ܩܘܪܝܩܘܣ. ܐܡܪܗ ܩܐ ܡܪܝ ܩܘܪܝܩܘܣ، ܐܡܪܗ ܘܡܘܬܒܐ ܝܘܢ 300 ܡܠܐܟ̈ܐ ܩܕ ܨܠܝ ܡܟܡܠܝ ܠܗ ܒܥܘܬܘܟ، ܗܘ ܡܢܕܝ ܕܛܠܝܒܐ، ܩܐ ܟܠ ܚܕ ܐܢܫܐ ܝܗܒܝ ܠܗ ܡܐܟ ܕܝܠܗ ܛܠܝܒܐ ܒܫܡܘܟ. ܚܙܝܐ ܝܬܘܢ؟ ܙܐ، 300 ܡܠܐܟ̈ܐ ܒܣ ܡܘܬܒܐ ܠܗ ܩܐ ܕܗܘ دقيقة ܕܝܗܘܐ ܐܢܫܐ ܒܪܝܟܐ ܨܠܘܝܐ ܒܫܡܐ ܕܡܪܝ ܩܘܪܝܩܘܣ. So ܩܐ ܒܘܬ ܗܕܟ، ܗܡܐ ܗܕܝܐ ܐܢܬ ܠܝܬ ܒܛܠܒܐ ܚܕ ܡܢܕܝ، ܐܢܬ ܡܘܕܝ ܒܛܠܒܐ؟ ܒܛܠܒܐ ܪܚܡܐ ܕܐܠܗܐ، ܘܫܡܝܐ ܦܬܝܚܬܐ ܝܠܗ، ܘܟܗܢܐ ܟܠܝܐ ܝܠܗ، ܘܗܕܝܐ ܥܕܢܐ ܝܠܗ ܦܝܫܐ، ܗܕܝܐ ܫܪܝ ܡܣܘܩܐ ܦܓܪܐ ܕܡܪܢ، ܠܐ ܡܢܫܝܚ، ܠܐ؟ ܐܚܟܝ ܐܢܐ ܗܠܒܬ ܗܘ ܡܢܕܝ ܕܝ ܒܘܫ ܡܚܒܢܗ، ܕܝܘ ܕܝܠܗ skip، ܡܢ ܒܬܪ ܕܐܡܪܚ ܠܗ ܐܝܐ، ܝܠܗ ܡܣܩܬܐ ܕܦܓܪܐ. ܡܘ ܝܠܗ ܫܡܗ؟ ܕܡܣܩܬܐ ܕܦܓܪܐ ܕܡܪܢ ܘܢܘܩܝܐ. ܕܐܡܪܚ ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ، ܥܠ ܡܕܒܚ ܩܘܕܫܐ، ܕܚܝܠܬܐ ܘܪܚܡܬܐ، ܟܠܢ ܩܪܒ ܠܗ، ܘܥܡ ܡܠܐܟ̈ܐ ܝܒܘ ܠܗ. ܡܢܕܪܫ ܐܡܪܢ ܝܒܘ ܠܗ، ܝܥܢܝ ܡܩܘܚ، ܥܡ ܡܠܐܟ̈ܐ ܝܒܘ ܠܗ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܡܘܕܝ؟ ܢܟܠܘܢ ܡܣܟܢܐ ܘܢܣܒܥܘܢ. ܕܐܟܝ ܢܟܠܘܢ ܡܣܟܢܐ ܘܢܣܒܥܘܢ؟ ܙܐ؟ ܡܘ ܐܟܠ ܠܗܘܢ؟ ܠܐ ܟܣ ܟܬܪܝܢܐ، ܐܟܠ ܠܗܘܢ ܠܥܠ. ܢܟܠܘܢ ܡܣܟܢܐ ܘܢܣܒܥܘܢ. ܚܙܝܡܘܢ؟ ܘܣܒܥ ܠܗܘܢ، ܘܣܒܥ ܠܗܘܢ. ܣܒܒ ܝܠܗ ܡܐܟܘܠܬܐ ܕܪܘܚܐ، ܠܐ ܝܠܗ ܡܐܟܘܠܬܐ ܕܦܓܪܐ. ܚܙܝܡܘܢ؟ ܢܟܠܘܢ ܡܣܟܢܐ ܘܢܣܒܥܘܢ. So ܗܕܝܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܘܡ ܫܦܝܪ. ܕܥܪܚ ܐܠܗ. So ܗܕܝܐ ܒܕܪܐ ܝܘܚ ܒܐܡܪܐ ܩܘܡ ܫܦܝܪ، ܛܠܒܚ ܘܐܡܪܚ ܡܪܢ ܪܚܡ ܥܠܢ. ܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܒܒܐ ܕܪ̈ܚܡܐ. ܚܕ ܐܢܫܐ ܕܐܡܪ ܐܒܐ ܕܪ̈ܚܡܐ، ܠܐ؟ ܐܒܐ ܝܥܢܝ ܒܒܐ. ܐܒܐ ܝܥܢܝ ܡܘ؟ ܒܒܐ. So ܒܐܡܪܐ ܝܠܗ ܒܒܐ ܕܪ̈ܚܡܐ ܘܐܠܗܐ ܕܟܠܗ ܒܘܝܐܐ، ܝܥܢܝ ܡܘ ܒܘܝܐܐ؟ ܝܥܢܝ ܝܗܒܠܬܐ ܕܠܒܐ. ܒܘܝܐܐ ܝܥܢܝ ܡܘ؟ ܝܗܒܠܬܐ ܕܠܒܐ. ܝܗܒܠܬܐ ܕجرأة. ܝܥܢܝ ܚܕ ܐܢܫܐ ܕܝܠܗ ܐܬܝܐ ܩܕ ܝܗܒܠ ܠܘܟ ܠܒܐ، ܩܕ ܫܩܠ ܠܗ ܚܫܐ. ܡܢܝ ܫܩܠ ܠܗ ܚܫܐ؟ ܐܠܗܐ. So ܡܢܝ ܝܗܒܠ ܠܢ ܠܒܐ؟ ܒܪܢܫܐ ܠܐ ܡܨܐ ܝܗܒܠ ܠܒܐ ܩܐ ܒܪܢܫܐ. ܐܠܗܐ ܝܗܒܠ ܠܒܐ ܩܐ ܒܪܢܫܐ. ܣܒܒ ܗܘ ܒܪܢܫܐ ܒܝܗܒܠ ܠܘܟ ܠܒܐ ܘܒܬ ܐܙܠ، ܐܝܢܐ ܐܠܗܐ ܗܡܫܐ ܡܢܘܟ ܝܠܗ، ܗܪ ܝܗܒܠ ܠܘܟ ܠܒܐ. ܐܠܗܐ ܦܠܚܐ ܝܠܗ ܡܢܘܟ 24/7 ܩܕ ܝܗܒܠ ܠܘܟ ܠܒܐ ܩܐ ܕܗܝ problem ܕܝܘܬ ܓܘܗ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܒܐ ܕܪ̈ܚܡܐ ܘܐܠܗܐ ܕܟܠܗ ܝܗܒܠܬܐ ܕܠܒܐ ܒܛܠܒܐ ܝܘܚ ܡܢܘܟ. ܡܢܕܪܫ ܒܛܠܒܐ ܝܘܚ ܡܢܘܟ. ܡܘ ܒܛܠܒܐ؟ ܐܢܝ ܡܘ ܒܬ ܐܡܪܝ؟ ܡܪܢ ܪܚܡ ܥܠܢ. ܝܥܢܝ ܥܒܘܕ ܪ̈ܚܡܐ ܥܠܢ. ܝܥܢܝ ܐܘܐ ܡܢܕܝ ܕܝܘܚ ܒܛܠܒܐ ܪܚܘܡ ܪ̈ܚܡܘܟ. ܓܪܓ ܒܪ̈ܚܡܐ ܕܡܪܢ، ܠܐ ܒܪ̈ܚܡܐ ܕܒܪܢܫܐ. ܚܪܬܐ ܡܘ ܝܘܚ ܒܐܡܪܐ؟ ܦܪܘܩܢ ܘܡܘܕܝ ܝܘܚ ܒܐܡܪܐ؟ ܝܣܘܦܬܢܢ. ܠܐ؟ ܝܥܢܝ ܡܘ ܝܣܘܦܬܢܢ؟ ܝܥܢܝ ܐܟܠܢܐ ܕܚܡܢ. ܝܥܢܝ ܚܕ ܐܢܫܐ ܕܐܟܠ ܠܗ ܚܡܐ ܕܝܘܟ. ܚܕ ܐܢܫܐ ܕܗܘܐ ܒܠܗ ܗܡܫܐ ܟܣܠܘܟ ܗܘܐ ܟܠ ܡܢܕܝ ܥܒܕܐ ܩܕ ܫܩܠ ܠܗ ܚܡܐ ܕܝܘܟ. ܠܐ؟ ܚܡ ܝܕܥܚ ܝܥܢܝ ܡܘ؟ ܝܥܢܝ ܗܡ، ܒܣܡܐ ܓܢܟ، ܗܡ. ܠܐ ܗܡ، ܗܡ. ܣܒܒ ܠܐ ܚܡ، ܚܡ ܝܥܢܝ ܝܠܐ ܙܥܘܪܐ ܕܡܚܠܛ، ܚܡ ܝܥܢܝ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܗܟܐ؟ ܗܐ. ܐܝܬ ܠܟ ܟܬܒܐ ܩܝܢܐ؟ Okay، ܕܩܪܐ ܠܗ ܒEnglish. Okay. So ܐܚܢܢ ܝܘܚ page 24. ܙܐ ܡܘܕܝ ܝܠܗ ܒܐܡܪܐ ܚܝܝ؟ ܒܐܡܪܐ ܝܠܗ، O our Savior, our overseer, and the guardian of all, we beseech you. ܙܐ ܒܐܡܪܐ the guardian of all. ܝܥܢܝ ܡܘ؟ ܝܥܢܝ ܐܟܠܢܐ ܕܚܡܢ. Guardian، ܡܘ ܝܥܒܕ guardian؟ ܝܥܒܕ ܠܢ guard. ܝܥܒܕ guard ܩܐ ܕܝܢ. So ܐܟܠܢܐ ܕܚܡ. ܝܥܢܝ ܡܘܕܝ ܐܝܬ ܠܝ problem, he will take care of it. Okay? So ܡܘܕܝ ܝܠܗ ܒܐܡܪܐ؟ ܚܕܐ ܐܚܪܬܐ. ܒܐܡܪܐ ܦܪܘܩܢ ܘܐܟܠܢܐ ܕܚܡܢ ܘܬܓܒܪܢܢ، ܬܓܒܪܢܐ ܕܟܠ. ܠܐ ܕܚܕ ܘܬܪܝ ܘܬܠܬܐ، ܕܟܠ. ܒܛܠܒܐ ܝܘܚ ܡܢܘܟ. ܚܪܬܐ ܡܘ ܝܘܚ ܒܐܡܪܐ؟ ܚܙܝܡܘܢ ܐܝܐ ܒܣܝܡܬܐ ܝܠܗ. ܥܠ ܫܝܢܐ ܘܫܠܡܐ ܘܩܘܝܡܐ ܕܟܠܗ ܥܠܡܐ ܘܟܠܗ ܥܕܬ̈ܐ ܒܛܠܒܐ ܝܘܚ ܡܢܘܟ. ܝܥܢܝ ܠܐ ܒܣ ܨܠܘܝܐ ܩܐ ܥܕܬܐ ܕܡܫܝܚܐ ܕܝܢ ܐܢܐ ܓܘܗ، ܐܝܢܐ ܟܠܗ ܥܕܬ̈ܐ ܕܡܫܝܚܐ ܩܕ ܗܘܝ ܚܕ. ܩܕ ܡܘܕܝ ܝܘܚ ܒܛܠܒܐ ܡܢܗ؟ ܒܛܠܒܐ ܝܘܚ ܡܢܗ ܩܕ ܗܘܐ ܫܝܢܐ ܘܫܠܡܐ. ܡܘܕܝ ܒܥܝܚ؟ ܫܝܢܐ ܘܫܠܡܐ. ܐܢܐ ܒܥܝܚ ܠܗ ܓܘ ܥܕܬܐ، ܠܐ ܝܠܗ؟ ܐܝܬ ܚܕ ܡܢܕܝ ܐܚܪܢܐ ܒܥܝܚ؟ ܠܐ ܝܠܗ ܗܕܟ؟ اللهم ܓܝܢܐ ܘܐܟܦܢܬܐ ܒܬ ܐܡܪܚ ܡܢܕܝ ܐܚܪܢܐ. ܐܝܢܐ ܝܠܗ ܫܝܢܐ ܘܫܠܡܐ. So ܒܥܝܚ ܫܝܢܐ ܘܫܠܡܐ ܘܩܘܝܡܐ، ܩܘܝܡܐ ܝܥܢܝ ܡܘܕܝ؟ ܝܥܢܝ ܡܘ ܩܘܝܡܐ؟ ܝܥܢܝ ܩܘܝܡܐ ܩܕ ܡܘܕܝ ܗܘܐ؟ ܗܘܐ ܚܝܠܐ ܕܥܕܬܐ ܓܢܒܪܐ ܥܠ ܦܬܐ ܕܐܪܥܐ. ܩܘܝܡܐ ܗܘܐ ܓܘ ܥܕܬܐ. ܠܐ ܗܘܝܐ ܕܡܝܟܬܐ ܥܕܬܐ. ܗܘܐ ܩܘܝܡܐ. ܗܘܝܐ rebellion ܕܪܩܘܒܠ ܕܒܝܫܐ. ܙܐ؟ So ܩܐ ܒܘܬ ܗܕܟ. ܚܪܬܐ ܡܘܕܝ ܝܠܗ ܒܐܡܪܐ ܫܡܫܐ؟ ܚܙܝܡܘܢ ܐܝܐ ܟܠܗ ܫܡܫܐ ܒܐܡܪܐ ܝܠܗ، ܠܐ ܝܢܐ ܡܬܒܝ ܒܠܐ ܐܢܫ̈ܐ ܡܘ ܝܠܗ ܒܐܡܪܐ. ܟܬܒܐ ܩܝܢܐ ܩܡ ܐܝܢܐ ܠܐ ܒܥܝ ܡܬܒܝ ܒܠܐ. ܚܪܬܐ ܒܐܡܪܐ ܥܠ ܐܬܪܢ ܘܥܠ ܟܠܗ ܐܬܪ̈ܘܬܐ. ܗܕܝܐ ܨܠܘܚ ܩܐ ܐܬܪܢ، ܐܝܢܐ ܚܪܬܐ ܒܐܡܪܚ ܩܐ ܟܠܗ ܐܬܪ̈ܘܬܐ. ܙܐ؟ So ܠܐ ܗܘܝܐ ܒܣ ܐܡܪܚ God bless America. No. ܠܐ ܗܘܝܐ. ܚܛܝܬܐ. ܓܪܓ ܐܡܪܬ God bless the world. ܩܡܘ؟ ܣܒܒ ܟܣ ܐܠܗܐ ܠܝܬ border، ܟܣ ܒܪܢܫܐ ܐܝܬ border. So ܠܐ ܗܘܝܐ ܥܒܕ ܟܠܝܐ ܓܘ ܐܘܬܚܐ ܕܐܪ̈ܚܐ، ܐܡܪܬ ܝܐ ܐܠܗܐ ܒܪܟ ܠܗ ܐܝܐ ܐܘܬܚܝ. ܠܐ ܡܛܒܚ ܘܠܐ ܒܚܙܝܐ ܒܝܘܟ. ܠܐ ܗܘܝܐ ܟܠܝܐ ܓܘ ܐܘܬܚܐ ܕܐܪ̈ܚܐ، ܐܡܪܬ ܝܐ ܐܠܗܐ ܨܠܘܝܢ ܩܕ ܐܝܐ ܐܘܬܚܐ ܕܐܪ̈ܚܐ. ܠܐ، ܠܐ ܗܘܝܐ. ܠܐ ܝܠܗ ܚܕ ܒܝܬܐ ܟܣ ܐܠܗܐ، ܟܠܗ ܐܪܥܐ ܝܠܗ ܚܕ. ܒܪܢܫܐ ܝܠܗ ܥܒܝܕܐ ܩܛܥܬܐ، ܝܕܥܝܬܘܢ؟ So ܩܐ ܒܘܬ ܗܕܟ، ܡܘܕܝ ܝܘܚ ܒܐܡܪܐ؟ ܚܙܝܡܘܢ، ܚܙܝܡܘܢ ܥܕܬܐ ܨܠܘܝܐ ܝܠܗ ܩܐ ܟܠܗ. ܒܐܡܪܐ ܐܬܪܝ، ܐܬܪܢ، ܕܝܘܚ ܐܚܢܢ ܐܕܝܘܡ ܒܚܝܐ ܓܘܗ، ܘܟܠܗ ܐܬܪ̈ܘܬܐ. ܘܟܠܗ ܐܬܪ̈ܘܬܐ. ܡܘ ܒܥܝܚ ܩܐܠܗ؟ ܥܠ ܐܬܪܝ. ܝܥܢܝ ܡܘܕܝ ܥܠ ܐܬܪܐ؟ ܘܥܠ ܐܢܝ ܕܒܗܝܡܢܘܬܐ ܒܥܡܪܐ ܝܢܐ ܓܘܗ. ܘܐܢܝ ܕܝܢܐ ܒܢܘܢܘܟ ܘܒܢܬܘܟ ܒܥܡܪܐ ܓܘܗ. ܝܥܢܝ ܐܢܝ ܕܝܢܐ ܒܢܘܢ̈ܐ ܘܒܢܬ̈ܐ ܕܡܪܢ، ܠܐ؟ So ܡܘܕܝ ܝܠܗ ܨܠܘܝܐ ܩܐܠܗ؟ ܒܛܠܒܐ ܝܘܚ ܡܢܘܟ. So ܒܛܠܒܐ ܝܘܚ ܩܕ ܐܘܦ ܐܢܝ ܗܘܐ ܓܘܗ ܫܝܢܐ ܘܫܠܡܐ. ܡܟܡܘܠܐ ܝܘܚ ܥܠ ܫܝܢܐ ܘܫܠܡܐ، ܗܐ؟ ܡܟܡܘܠܐ ܝܘܚ ܫܝܢܐ ܘܫܠܡܐ ܩܐ ܡܢܝ؟ ܠܐܬܪܢ ܘܟܠܗ ܐܬܪ̈ܘܬܐ. ܘܟܠܗ ܐܢܝ ܡܗܘܡܢ̈ܐ ܕܝܢܐ ܒܚܝܐ ܓܘܗ. ܚܙܝܐ ܝܬܘܢ؟ ܘܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܥܠ ܡܘܙܓܐ ܕܐܪ. ܝܥܢܝ ܡܘ ܐܪ؟ ܝܥܢܝ ܗܘܐ. ܗܘܐ. ܡܘܙܓܐ ܝܥܢܝ ܡܘܕܝ؟ ܝܥܢܝ ܚܒܝܛܘܬܐ. ܝܥܢܝ ܚܒܝܛܘܬܐ. ܝܥܢܝ ܡܘܙܓܐ، ܚܕ ܡܢܕܝ ܕܡܙܓܬ ܠܗ ܓܘ ܐܘܕܠܐ، ܚܒܛܬ ܠܗ ܓܘ ܐܘܕܠܐ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܥܠ ܚܒܝܛܘܬܐ ܕܗܘܐ ܘܦܪܝܘܬܐ ܕܫܢܬܐ. ܦܪܝܘܬܐ ܕܫܢܬܐ ܝܥܢܝ ܡܘܕܝ؟ ܝܥܢܝ ܗܘ ܡܢܕܝ ܕܐܬܐ ܓܘ ܫܢܬܐ، محصول ܕܫܢܬܐ ܥܕܢܐ ܕܐܬܐ، ܒܫܝܢܐ ܚܝܝ ܡܪܐ ܡܢܗ. ܝܥܢܝ ܗܘ ܡܢܕܝ ܕܩܢܬ ܠܗ ܓܘ ܫܢܬܐ، ܗܝ ܩܢܝܬܘܟ ܓܘ ܫܢܬܐ، whatever you make a year، ܡܘܕܝ ܒܛܠܒܐ؟ ܙܐ ܡܘ ܒܛܠܒܐ؟ ܥܠ ܚܒܝܛܘܬܐ ܕܗܘܐ ܘܦܪܝܘܬܐ ܕܫܢܬܐ ܘܚܨܝܠܐ ܕܛܥܘܢܝܬ̈ܐ. ܚܨܝܠܐ ܕܛܥܘܢܝܬ̈ܐ، ܝܥܢܝ ܛܥܘܢܝܬ̈ܐ ܝܥܢܝ ܡܘܕܝ؟ ܝܥܢܝ ܦܐܪ̈ܐ، ܟܐ ܐܡܪܐ ܦܐܪ̈ܐ ܝܥܢܝ ܛܥܘܢܝܬ̈ܐ. ܛܥܘܢܝܬ̈ܐ ܝܥܢܝ fruits. ܘfruits، ܘܐܢ fruits ܕܩܢܬ ܠܗܘܢ، ܟܠܗ ܙܐ ܡܨܠܘܝܐ ܗܠܒܬ ܟܠܗ ܒܪܢܫܐ، ܗܐ؟ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܛܠܒܐ ܝܘܚ ܡܢܘܟ ܩܕ ܐܘܦ ܐܢܝ ܡܘܕܝ؟ ܥܒܘܕ ܪ̈ܚܡܐ ܥܠܢ، ܩܕ ܗܘܝ ܠܢ ܐܢ ܛܥܘܢܝܬ̈ܐ، ܗܘܝ ܠܢ ܐܢ ܚܨܝܠܐ، ܗܘܝ ܠܢ ܗܝ ܦܪܝܘܬܐ، ܗܘܝ ܠܢ ܡܢܕܝ ܕܫܢܬܐ، ܩܕ ܡܘܕܝ؟ ܩܕ، ܠܐ ܩܕ ܝܠܚ. ܩܕ ܐܝܡܢ ܕܐܠܗܐ ܪܚܡ ܥܠܢ، ܐܚܢܢ ܥܒܕܚ ܪ̈ܚܡܐ ܠܐܚܪ̈ܢܐ. ܠܐ ܐܠܗܐ ܝܗܒܠ ܩܕ ܐܢܐ ܐܙܠܢ ܡܬܢ ܓܘ ܚܙܝܢ̈ܐ. ܠܐ ܒܬܚܪܐ ܝܬܘܢ ܡܫܝܚܐ ܡܘ ܐܡܝܪܗ؟ ܗܘ ܐܢܫܐ ܕܚܫ ܠܗ ܙܪܝܥ ܠܗ ܐܪܥܐ ܘܐܠܗܐ ܩܡ ܝܗܒܠ ܠܗ triple. ܠܐ؟ ܡܘܕܝ ܐܡܝܪܗ؟ ܐܡܝܪܗ ܐܢܐ ܡܘܕܝ ܩܝܡܢ ܥܒܕܢ؟ ܩܝܡܢ ܡܬܠܚܢ ܗܘܐ ܐܡܒܪܝ ܘܡܬܢ ܟܠܗ ܡܢܕܝ ܓܘܗ ܘܡܙܒܢܝ ܐܡܒܪܝ ܓܘܪܐ. So ܡܘ ܐܡܝܪܗ؟ ܐܡܝܪܗ ܠܐ ܗܘܐ ܠܗ ܩܠܐ ܐܬܐ ܠܗ ܡܢ ܫܡܝܐ. ܐܡܝܪܗ ܝܐ ܣܪܝܩܐ ܕܗܝܡܢܘܬܐ. ܐܢܬ ܩܐ ܡܢܝ ܕܗܕܘܪ ܗܘܐ؟ ܐܢܐ ܕܘܢ ܗܕܘܪܐ ܐܕ ܠܐ ܝܠܗ ܡܠܐܟܐ ܨܠܐ ܫܩܠ ܠܗ ܓܗܐ. So ܩܐ ܒܘܬ ܗܕܟ ܠܐ ܗܘܝܐ ܗܕܪܚ ܩܕ، ܠܐ ܝܘܚ ܒܛܠܒܐ ܩܐܠܢ، ܒܛܠܒܐ ܝܘܚ ܩܕ ܗܝܪܚ ܩܐ ܐܚܪ̈ܢܐ. ܒܛܠܒܐ ܝܘܚ ܩܕ ܡܘܕܝ؟ ܐܠܗܐ ܪܚܡ ܥܠܢ، ܐܚܢܢ ܥܒܕܚ ܪ̈ܚܡܐ ܠܐܚܪ̈ܢܐ. ܣܒܒ ܝܕܥܬ ܡܘ، ܐܢܬ ممكن ܝܠܗ ܝܘܬ ܓܘ ܚܕ ܐܬܪܐ ܐܕܝܘܡ ܝܘܡܐ ܓܘ ܦܪܝܘܬܐ، ܓܘ ܚܨܝܠܐ. ܐܝܢܐ ممكن ܝܠܗ ܚܕ ܐܢܫܐ ܗܘܐ ܠܗ ܓܘ ܚܕ ܐܬܪܐ ܠܐ ܝܠܗ ܡܨܝܐ ܡܛܐ ܒܐܝܕܗ ܚܕ glass ܡܝܐ. So ܐܢܬ ܡܘܕܝ ܝܠܗ ܥܒܕ؟ ܠܐ ܝܠܗ ܐܠܗܐ ܝܗܒܠܘܟ ܩܕ ܗܪ ܐܢܬ ܗܘܬ ܝܬܝܒܐ ܒܐܟܠܐ. ܠܐ ܝܠܗ ܗܕܟ. ܐܠܗܐ ܝܗܒܠܘܟ ܝܠܗ ܩܕ ܐܢܬ ܚܙܬ ܒܕܗܘ ܐܢܫܐ ܘܗܝܪܬ ܠܗ. That's all. Trust me. ܠܐ ܝܠܗ ܩܕ ܝܗܒܠܘܟ ܩܕ ܐܝܬܠܘܟ ܬܪܝ ܐܘܬܚ̈ܐ ܕܡܚܐ ܬܠܚܬ ܠܗ، ܐܝܬܠܗ ܚܡܫܐ ܐܘܬܚ̈ܐ ܕܡܚܐ ܘܐܢܬ ܘܒܟܬܘܟ ܝܬܘܢ ܐܚܟܝ. For what? Oh, I have a cat. Really? So ܠܐ ܝܠܗ ܐܝܐ ܡܥܢܝܐ. ܡܥܢܝܐ ܐܠܗܐ ܝܗܒܠܘܟ ܝܠܗ، ܘܗܕܐ ܝܠܗ ܪܚܡܐ ܥܠܘܟ ܩܕ ܥܒܕ ܪܚܡܐ ܠܐܚܪ̈ܢܐ. And that's the biggest test for you, you know that, ܠܐ؟ So ܐܚܢܢ ܡܘ ܒܛܠܒܐ؟ ܒܛܠܒܐ ܩܕ ܥܒܕ ܪܚܡܐ ܥܠܢ ܐܠܗܐ، ܩܕ ܥܒܕܚ ܪܚܡܐ. ܚܪܬܐ ܗܠܒܬ ܨܠܘܝܐ ܝܘܚ ܩܐ ܐܒܗ̈ܬܢ ܩܕܝܫ̈ܐ، ܨܠܘܝܐ ܝܘܚ ܩܐ ܦܛܪܝܪܟܐ، ܨܠܘܝܐ ܝܘܚ ܩܐ ܐܦܣܩܘܦܐ، ܨܠܘܝܐ ܝܘܚ ܩܐ ܡܢܝ ܕܝܠܗ ܬܡܐ ܓܘ ܥܕܬܐ، ܘܨܠܘܝܐ ܝܘܚ ܩܐ ܕܐܢܝ ܟܠܗ ܕܝܢܐ ܡܘܕܝ؟ ܘܚܪܬܐ ܩܐ ܡܢܝ ܨܠܘܝܐ؟ ܘܥܠ ܟܠܗ ܒܢܝ̈ ܬܫܡܫܬܝܗܝ ܒܛܠܒܐ. ܗܕܝܐ ܒܨܠܘܝܐ ܝܘܚ ܩܐ ܕܐܢܝ ܕܝܢܐ ܦܠܚܐ ܓܘ ܥܕܬܐ، ܠܐ؟ ܟܠ ܚܕ ܝܠܗ ܥܒܕܐ ܬܫܡܫܬܐ، ܝܥܢܝ ܦܠܚܐ ܓܘ ܥܕܬܐ. ܗܠܒܬ ܐܢ ܣܡܘܩ̈ܐ ܩܪܚ ܠܗܘܢ ܒܥܕܢܐ ܕܡܪܢ ܐܢ ܕܝܗ، ܝܥܢܝ ܥܐܕܘ̈ܬܐ ܡܪܢܝ̈ܐ ܩܪܚ ܠܗܘܢ، ܝܥܢܝ ܥܠ ܡܠܟ̈ܐ ܕܒܝܩܐ ܝܢܐ ܫܘܠܛܢܐ ܕܐܗܐ ܥܠܡܐ ܒܛܠܒܐ، ܝܥܢܝ ܒܛܠܒܐ ܝܘܚ ܕܪܚܡ ܐܘܦ ܠܡܠܟ̈ܐ. ܠܡܠܟ̈ܐ ܓܘ ܟܠ ܐܬܪܐ ܕܝܘܚ. ܝܥܢܝ ܕܝ ܐܚܢܢ ܥܕܢܐ ܕܝܘܚ ܨܠܘܝܐ ܡܪܚ ܡܠܟ̈ܐ، ܨܠܘܝܐ ܝܘܚ ܩܐ ܐܘܒܡܐ، ܠܐ؟ ܘܨܠܘܝܐ ܝܘܚ ܩܐ ܟܠ ܚܕ ܡܠܟܐ ܗܠܒܬ ܕܝܢܐ ܓܘ ܥܠܡܐ. ܘܚܪܬܐ ܡܪܚ ܐܠܗܐ ܡܪܚܡܢܐ ܗܘ ܕܒܪ̈ܚܡܐ ܟܐ ܕܒܪ ܠܟܠ، ܝܥܢܝ ܡܘ؟ ܝܥܢܝ ܐܘܢ ܟܐ ܡܣܡ ܒܠܐ ܠܟܠܗ. ܡܬܘܝܐ ܝܬܘܢ ܒܠܐ ܥܠܗ، ܟܠܗ ܩܪܚ ܠܗ. We don't have to. ܝܕܥܝܬܘܢ ܠܗ ܨܦܝܝ؟ ܓܢܗ ܟܪܒ ܠܗ ܒܘܫ. ܩܪܝ ܠܗ ܡܘ ܒܣ. ܕܚܠܬ ܠܗ ܚܛܪ. ܒܝܢܐ؟ I mean, it's all translated. ܠܐ ܝܠܗ ܗܕܟ؟ So ܝܠܗ ܚܕ ܡܢܕܝ ܣܢܝ ܩܐ ܦܪܡܝܬܐ، ܠܐ ܝܠܗ؟ ܐܝܢܐ ܒܚܙܝܐ ܝܬܘܢ ܩܕ ܩܐ ܟܠ ܡܢܕܝ ܐܝܬܢ ܒܛܠܒܐ ܝܘܚ، ܩܐ ܟܠ ܡܢܕܝ ܒܛܠܒܐ ܝܘܚ. ܠܝܬ ܚܕ ܡܢܕܝ ܒܣ ܒܛܠܒܐ ܝܘܚ ܩܐ ܚܕ ܡܠܬ ܝܢ ܚܕ ܛܝܦܐ، ܠܐ، ܠܐ، ܒܛܠܒܐ ܝܘܚ ܩܐ ܟܠܗ ܒܪܢܫܐ ܕܐܪܥܐ. ܐܝܐ ܝܠܗ ܗܘ ܡܢܕܝ ܫܦܝܪܐ ܓܘܗ. ܐܝܓܗ ܗܡ ܟܡܐ ܓܪܓ ܒܪܢܫܐ ܗܘܐ ܟܠܝܐ ܒܐܩܠܗ. ܘܚܪܬܐ ܒܐܬܝܐ ܝܠܗ، ܒܬܪ ܕܝܠܗ ܦܪܘܩܐ ܐܝܐ ܫܡܫܐ، ܡܘܕܝ ܝܠܗ ܒܐܡܪܐ ܟܗܢܐ؟ ܙܒܘܢ ܟܗܢܐ ܠܐܟܐ، ܐܕܝܐ ܡܘܕܝ ܝܠܗ ܒܐܡܪܐ؟ ܣܒܒ ܡܘܕܝ ܝܘܚ ܒܐܡܪܐ ܚܪܬܐ؟ ܐܡܪܚ ܠܐ، ܡܘܕܝ ܝܠܗ؟ ܢܦܫܬܢ ܘܕܚܕܕܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܢܓܥܠ. ܝܥܢܝ ܡܘ ܢܓܥܠ؟ ܝܥܢܝ ܣܦܘܝܐ ܝܘܚ ܓܢܬܢ. ܣܦܘܝܐ ܝܘܚ ܓܢܢ. ܢܓܥܠ ܝܥܢܝ ܡܘ؟ ܝܥܢܝ ܣܦܘܝܐ. ܝܥܢܝ commit، ܝܥܢܝ ܣܦܘܝܐ. ܣܦܘܝܐ ܝܘܚ ܓܢܢ. ܝܠܗ ܓܘ page 28. ܐܝܡܢ ܕܝܢܐ ܒܐܡܪܐ ܫܡܫܐ ܢܦܫܬܢ ܘܕܚܕܕܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܢܓܥܠ. ܝܥܢܝ ܡܘ ܢܓܥܠ؟ ܝܥܢܝ ܣܦܘܝܐ ܝܘܚ ܓܢܢ ܠܡܘܕܝ؟ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܚܙܝܡܘܢ ܠܐ ܐܡܪܢ ܣܒܒ ܗܘܝܐ ܓܢܢ ܩܐ ܚܕ ܩܕܝܫܐ. ܠܒܒܐ، ܣܒܒ ܗܘܝܐ ܓܢܢ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܣܒܒ ܗܘܝܐ ܓܢܢ ܒܐܝܕܐ ܕܡܢܝ؟ ܐܠܗܐ. ܦܪܩܐ ܝܠܗ. ܟܠܗ ܐܝܐ ܒܛܠܒܚ ܗܘܐ، ܒܛܠܒܚ ܗܘܐ، ܒܛܠܒܚ ܗܘܐ، ܒܛܠܒܚ ܗܘܐ، ܒܛܠܒܚ ܗܘܐ. ܚܪܬܐ ܡܘܕܝ ܐܡܝܪܢ؟ ܐܝܢܐ ܓܢܢ ܣܒܒ ܗܘܝܐ ܠܐ ܒܐܝܕܐ ܕܗܘ ܕܝܠܗ ܠܐܪܥܐ، ܣܒܒ ܗܘܝܐ ܒܐܝܕܐ ܕܗܘ ܕܝܠܗ ܓܘ ܫܡܝܐ، ܡܢܕܪܫ، ܚܙܝܐ ܝܬܘܢ؟ ܒܐܝܕܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. So، ܣܒܒ ܗܘܝܐ ܓܢܢ ܒܐܝܕܐ ܕܡܪܢ، ܒܐܝܕܐ ܕܐܠܗܢ ܘܡܪܢ ܘܦܪܘܩܢ. ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܡܢܕܪܫ ܒܬ ܐܬܐ ܚܠܨ ܠܗ ܩܕܝܠܗ ܟܗܢܐ، ܡܘ ܝܠܗ ܒܐܡܪܐ؟ ܒܐܡܪܐ ܠܟ ܡܪܝܐ، ܠܟ ܡܪܝܐ ܐܠܗܐ، ܡܘܕܝ ܝܠܗ ܒܐܡܪܐ؟ ܠܟ ܡܪܝܐ ܐܠܗܐ ܚܝܠܬܢܐ ܡܬܟܫܦܝܢܢ، ܝܥܢܝ ܡܘ ܡܬܟܫܦܝܢܢ؟ ܝܥܢܝ ܦܪܦܘܠܐ ܝܘܢ، ܠܐ؟ ܝܥܢܝ ܒܝܘܟ ܝܐ ܡܪܝܐ ܐܠܗܐ ܚܝܠܬܢܐ، ܚܝܠܬܢܐ ܝܥܢܝ ܡܘ؟ ܝܥܢܝ ܚܝܠܢܐ. ܚܝܠܢܐ. So ܥܕܢܐ ܨܠܬ ܨܠܘܬܐ ܡܘ ܓܪܓ ܐܡܪܬ؟ ܡܘܕܝ ܐܡܪܬ؟ ܐܡܪܬ ܐܢܬ ܝܘܬ ܚܝܠܬܢܐ، ܐܢܐ ܝܘܢ ܡܚܝܠܐ. ܐܢܬ ܩܕܝܫܐ ܘܚܝܠܬܢܐ، ܐܢܐ ܡܚܝܠܐ ܘܚܛܝܐ. ܙܐ؟ ܐܝܐ ܝܠܗ ܦܪܩܘܬܐ ܒܝܠܢ ܒܝܠ ܐܠܗܐ. ܐܘܢ ܝܠܗ ܩܕܝܫܐ ܘܚܝܠܬܢܐ، ܐܚܢܢ ܝܘܚ ܚܛܝܐ ܘܡܚܝܠܐ. ܡܚܝܠܐ ܝܥܢܝ ܡܘ؟ ܝܥܢܝ ܙܒܘܢܐ. ܙܐ؟ ܬܡܐ ܝܠܗ ܩܕ ܡܘܕܘܝܐ ܝܘܬ ܩܕ ܐܢܬ ܣܢܝܩܐ ܝܘܬ ܐܠܗ، you cannot do it by yourself. ܠܐ ܡܨܬ ܐܝܐ ܓܡܝ ܛܪܬ ܠܗ ܒܢܘܫܘܟ. You can't. No man can. So ܩܐ ܒܘܬ ܗܕܟ، ܡܘܕܝ ܝܠܗ ܒܐܬܝܐ ܐܝܟܐ ܝܘܚ ܒܐܡܪܐ؟ ܩܐ ܕܐܢܝ ܕܝܢܐ ܒܚܙܝܐ ܐܠ، ܡܘ ܝܠܗ ܫܡܗ؟ ܐܝ ܕܘܠܗ ܫܡܝܬܐ. ܪܒܐ ܨܦܝܝ. ܡܘܕܝ ܝܠܗ ܒܐܡܪܐ ܟܗܢܐ، ܡܐ ܝܠܗ ܒܩܪܝܐ ܩܐܠܝ؟ ܫܡܫܐ ܩܪܝ ܠܗ. ܠܟ ܡܪܝܐ ܐܠܗܐ ܚܝܠܬܢܐ ܡܬܟܫܦܝܢܢ ܘܫܠܝܢܢ، ܫܡܥ ܥܡܟ ܛܝܒܘܬܟ ܘܐܫܦܥ ܒܝܕܟ ܡܪܗܘܬܟ، ܘܪ̈ܚܡܐ ܘܚܢܢܐ ܕܐܠܗܘܬܟ، ܝܗܒܢ ܟܘܪܣܝܐ ܕܚܒܪܐ ܕܥܡܟ، ܘܠܫܘܠܛܢܟ ܛܗܪ ܟܠܗ ܡܥܢܐ ܕܡܪܥܝܬܟ، ܕܗܘܐ ܠܟ ܛܝܒܘܬܟ ܘܪ̈ܚܡܐ ܛܒܐ ܘܪ̈ܚܡܐ ܒܢܝ̈ܢܫܐ ܡܪܐ ܕܟܠ. So ܡܘܕܝ ܝܠܗ ܚܪܬܐ ܒܐܡܪܐ؟ ܝܠܗ ܛܒܐ ܘܪܚܡ ܒܢܝ̈ܢܫܐ. ܡܢܕܪܫ ܒܕܪܐ ܝܠܗ ܡܕܘܥܐ ܝܠܗ ܩܕ ܐܢܬ ܝܘܬ ܛܒܐ ܘܐܢܬ ܐܚܟܝ ܡܨܬ ܪܚܡܬ ܠܒܪܢܫܐ. ܠܝܬܢ ܚܕ ܐܚܪܢܐ. So ܡܘܕܘܝܐ ܝܘܚ ܩܕ ܐܚܟܝ ܡܪܢ ܝܫܘܥ ܡܫܝܚܐ ܡܨܐ ܪܚܡ ܥܠܢ، ܐܚܟܝ ܐܠܗܐ ܕܝܠܗ ܓܘ ܫܡܝܐ. So ܟܠܗ ܐܝܐ ܒܚܠܨܗ ܝܠܗ ܩܕܝܠܗ، ܩܕ ܡܕܘܥܐ ܝܠܗ ܩܕ ܒܛܝܒܘܬܐ ܘܐܫܦܥ ܒܝܕܝܢ ܡܘܗܒܬܟ. ܝܥܢܝ ܡܘܕܝ ܘܐܫܦܥ؟ ܝܥܢܝ ܡܦܪܝܛ ܠܗ، ܠܐ؟ ܝܥܢܝ ܡܦܪܝܛܐ ܕܡܘܕܝ؟ ܕܡܘܗܒܬܐ ܕܝܗ. ܝܥܢܝ ܡܘ ܡܘܗܒܬܐ؟ ܝܥܢܝ ܗܝ gift ܝܗܒܐ ܠܗ ܩܐ ܕܝܢ، ܗܝ ܦܫܟܫ ܕܩܡ ܩܒܠܚ ܠܗ ܡܢܗ. ܠܐ ܝܠܗ؟ ܒܛܠܒܐ ܝܘܚ ܩܕ ܒܕܐܝܢ ܩܕ ܡܨܐ ܡܘܕܝ ܥܒܕ؟ ܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܐ ܠܚܘܣܝܐ ܕܚܘܒܐ ܕܥܡܟ. ܥܡܟ ܝܥܢܝ ܡܘܕܝ؟ ܝܥܢܝ ܛܝܦܘܟ، ܝܥܢܝ ܐܢܫܘܟ. ܣܒܒ ܗܕܝܐ ܨܠܘܝܐ ܩܐ ܡܢܝ ܝܠܗ ܨܠܘܝܐ؟ ܨܠܘܝܐ ܝܠܗ ܩܐ ܡܗܘܡܢ̈ܐ. ܨܠܘܝܐ ܝܠܗ ܩܐ ܡܗܘܡܢ̈ܐ. So ܨܠܘܝܐ ܝܠܗ ܩܐ ܒܘܬ ܟܠܘܟܘܢ ܗܕܝܐ. ܘܩܐ ܫܘܒܩܢܐ ܕܚܛܗ̈ܐ ܕܟܠܗ ܥܢܐ ܕܡܪܥܝܬܘܟ. ܗܕܝܐ ܟܠܗ ܥܢܐ، ܝܥܢܝ ܐܝܟܐ ܕܝܢܐ ܛܠܝܩܐ، ܒܘܪܒܙܐ، ܓܘ ܡܘܕܝ ܐܬܪܐ ܝܢܐ، ܙܐ ܨܠܘܝܐ ܝܠܗ ܩܐܠܗ ܟܗܢܐ ܗܘ دقيقة. ܐܝܟܐ ܕܝܢܐ، ܐܢ ܝܠܗ ܬܚܘܬ ܚܕ ܐܝܠܢܐ، ܐܢ ܝܠܗ ܓܘ ܚܕ ܛܘܪܐ، ܓܘ ܚܕ ܓܦܝܬܐ، ܐܢ ܝܠܗ ܟܦܝܢܐ، ܐܢ ܝܠܗ ܨܗܝܐ، ܨܠܘܝܐ ܝܠܗ ܩܐ ܕܗܘ ܐܢܫܐ. ܗܕܟܐ ܩܘܪܒܐ ܕܐܠܗܐ ܝܠܗ ܟܠܝܐ، ܐܝܢܐ ܡܘܕܝ ܒܥܐ ܡܘܕܥ ܩܐ ܐܠܗܐ؟ ܩܕ ܐܚܟܝ ܐܢܬ ܝܕܥܬ ܐܝܟܐ ܝܠܗ ܗܘ ܐܢܫܐ، ܐܢܬ ܝܕܥܬ ܐܝܟܐ ܝܠܗ ܗܘ ܒܪܢܫܐ ܛܠܝܩܐ، ܐܢܬ ܝܕܥܬ ܐܝܟܐ ܝܠܗ ܗܘ ܐܢܫܐ ܕܝܠܗ ܣܢܝܩܐ. So ܩܐ ܒܘܬ ܗܕܟ ܡܘܕܘܝܐ ܝܠܗ ܠܐܟܐ، ܩܕ ܐܡܪܐ ܝܠܗ ܩܕ ܐܢܬ ܐܚܟܝ ܡܨܬ، ܡܘܕܘܝܐ ܝܠܗ ܩܐܠܗ. ܥܢܐ ܕܡܪܥܝܬܟ ܡܘܕܝ؟ ܕܓܒܝܬ ܠܟ، ܝܥܢܝ ܡܘܕܝ؟ ܝܥܢܝ ܡܐܟ ܕܩܡ ܓܒܬ ܠܗܘܢ، ܠܐ؟ ܗܐ؟ ܒܛܝܒܘܬܘܟ ܘܪ̈ܚܡܘܟ، ܛܒܐ ܘܪܚܡ ܒܢܝ̈ܢܫܐ ܡܪܐ ܕܟܠ. ܣܒܒ ܥܢܐ ܝܠܗ ܥܪܒܐ، ܥܪܒܐ ܟܐ ܦܐܫ ܓܘܒܝܐ. So ܡܪܢ ܐܢܝ ܕܝܠܗ ܓܒܘܝܗ ܩܐ ܓܢܗ، ܒܬܚܪܚ؟ ܡܪܢ ܓܒܘܝܗ ܝܠܗ ܥܪܒܐ ܕܓܢܗ ܩܐ ܓܢܗ. So ܐܡܪܐ ܦܣܩܝ ܝܕܥ ܠܝ، ܠܐ ܝܠܗ؟ ܫܡܥ ܠܗ ܩܐܠܝ. So ܠܐܟܐ ܗܡܙܘܡܐ ܝܠܗ ܒܣ ܕܗܘ ܡܢܕܝ ܘܡܕܘܥܐ ܝܠܗ ܩܐܠܢ. ܗܕܝܐ ܠܐܟܐ ܚܪܬܐ ܒܬ ܗܘܝܐ ܡܣܩܬܐ ܕܦܓܪܐ ܕܡܪܢ. ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ. ܡܐܟܐ ܒܬ ܫܪܝܐ ܡܣܩܬܐ ܕܦܓܪܐ ܕܡܪܢ. ܐܚܟܝ ܡܢ ܩܕܡ ܡܣܩܬܐ ܕܦܓܪܐ ܕܡܪܢ، ܡܘܕܝ ܝܢܐ ܒܐܡܪܐ ܫܡܫ̈ܐ؟ ܡܟܝܦܘܢ ܪܫܘܟܘܢ ܘܩܒܠܘܢ ܡܘܕܝ؟ ܣܝܡ ܐܝܕܐ. ܝܥܢܝ ܡܘܕܝ؟ ܝܥܢܝ ܒܘܪܟܬܐ. ܩܒܠܘܢ ܒܘܪܟܬܐ. ܩܒܠܘܢ ܒܘܪ̈ܟܬܐ. ܒܘܪ̈ܟܬܐ ܝܕܥܚ ܝܥܢܝ ܡܘܕܝ؟ ܝܥܢܝ gifts. ܝܥܢܝ ܩܒܠܚ ܒܘܪܟܬܐ، ܝܥܢܝ ܩܒܠܚ blessings. ܝܥܢܝ ܒܩܒܠܚ blessings. So ܒܬ ܡܘܕܝ ܒܩܒܠܐ blessings؟ ܒܬ ܣܝܡ ܐܝܕܐ. So ܗܕܝܐ ܟܗܢܐ ܨܠܘܝܐ ܝܠܗ، ܡܘܕܝ ܝܠܗ ܨܠܘܝܐ؟ ܐܝܐ ܨܠܝܬܐ ܕܝܗ، ܝܐܡܪ ܟܗܢܐ، ܐܝܟܐ؟ ܐܡܪܐ ܝܐܡܪ ܓܘ ܠܒܗ ܢܝܚܐ ܐܝܕ ܟܕ ܗܘܢ ܓܢܝܐ. So ܗܕܝܐ، ܥܕܢܐ ܟܗܢܐ ܕܝܠܗ ܟܠܝܐ ܓܢܝܐ، ܠܐ ܝܠܗ ܗܡܙܘܡܐ ܒܠܠ ܓܢܗ، ܨܠܘܝܐ ܝܠܗ. So ܐܝܐ ܨܠܘܬܐ ܕܝܠܗ ܨܠܘܝܐ ܟܗܢܐ، ܩܐ ܡܘܕܝ ܝܠܗ ܨܠܘܝܐ؟ ܩܕ ܐܠܗܐ ܒܪܟ ܠܢ. ܣܒܒ ܐܚܢܢ ܡܢ ܐܝܡܢ ܐܡܪܚ ܝܐ ܐܠܗܐ ܪܚܘܡ ܥܠܢ، ܝܐ ܐܠܗܐ ܪܚܘܡ ܥܠܢ، ܝܐ ܐܠܗܐ ܪܚܘܡ ܥܠܢ، ܝܐ ܐܠܗܐ ܪܚܘܡ ܥܠܢ. ܗܕܝܐ ܗܘܐ ܠܗ ܨܠܘܝܐ ܩܐ ܩܕ ܝܗܒܠ ܠܗܘܢ ܩܐ ܕܝܢ ܐܢ blessings. ܙܐ ܐܡܪܝܢ ܗܘܚ ܓܡܝܪ̈ܐ ܓܘܗ ܘܨܠܘܝܐ ܡܢ ܟܗܢܐ، ܓܪܓ ܪܓܫܚ ܒܕܐܢ blessings ܕܐܠܗܐ ܝܗܒܠ ܠܗܘܢ ܩܐ ܠܢ ܐܝܡܢ ܕܐܙܠܚ ܠܒܬܘ̈ܬܢ. You're gonna feel it. Trust me, you're gonna feel it. ܒܝܕܥܬ ܩܕ ܝܢܐ ܬܡܐ. So ܟܗܢܐ ܐܝܡܢ ܕܝܠܗ ܨܠܘܝܐ، ܕܝܠܗ ܨܠܘܝܐ ܩܐ ܟܠ ܐܢܫ̈ܐ ܕܥܕܬܐ، ܘܡܘܕܝ ܝܠܗ، ܘܓܢܝܐ ܝܠܗ ܘܒܩܠܐ ܢܝܚܐ. ܚܪܬܐ ܒܚܙܝܐ ܝܬܘܢ ܒܬܪ ܕܝܠܗ ܡܛܝܐ ܠܚܕܐ ܕܘܟܬܐ، ܡܪܘܡܐ ܝܠܗ ܩܠܗ. ܘܗܒܠܢ ܡܪܝ ܒܚܢܢܟ، ܐܝܐ ܒܫܡܥܝܬܘܢ ܕܝܠܗ ܐܡܪܐ، ܠܐ؟ ܘܗܒܠܢ ܝܐ ܡܪܝ ܒܚܢܢܘܟ ܟܠܢ ܐܝܟ ܕܫܒܝܐܝܬ ܟܠܗܘܢ ܝܘܡܬ̈ܐ ܕܚܝܢ، ܢܫܦܪ ܠܐܠܗܘܬܟ ܒܥܒܕܐ ܛܒ̈ܐ ܕܙܕܝܩܘܬܟ. ܚܪܬܐ ܒܚܙܝܐ ܝܘܚ ܩܕ، ܚܙܝܡܘܢ، ܩܕ ܗܕܝܐ ܟܠ ܡܢܕܝ ܕܝܠܗ ܒܛܠܒܐ ܟܗܢܐ ܡܢ ܒܘܪ̈ܟܬܐ ܩܐ ܕܝܢ، ܩܕܡܝܬܐ ܒܛܠܒܐ ܝܠܗ ܒܩܠܐ ܟܘܦܐ، ܚܪܬܐ ܚܕ ܪܫܐ ܡܪܘܡܐ ܝܠܗ ܩܠܗ، ܠܐ؟ ܩܐ ܡܘܕܝ ܝܠܗ ܡܪܘܡܐ ܩܠܗ ܟܗܢܐ؟ ܩܕ ܐܚܢܢ ܐܢܝ ܕܝܢܐ ܝܬܝܒ̈ܐ، ܩܕ ܪܓܫܝ ܠܕܗܝ ܒܘܪܟܬܐ ܕܝܠܗ ܝܗܒܠܗ ܩܐ ܕܝܘܟ ܟܗܢܐ. So، ܡܢ ܩܕܡ ܕܐܡܪ ܫܡܫܐ، ܩܒܠܘܢ ܣܝܡ ܐܝܕܐ، ܟܗܢܐ ܐܝܐ ܟܠܗ ܨܠܘܝܐ ܝܠܗ ܡܢ ܓܘ ܠܒܗ، ܗܐ، ܐܡܪܐ ܝܠܗ. ܟܗܢܐ ܗܘܐ ܠܗ ܨܠܘܝܐ، ܐܘܢ ܗܘܕܪܐ ܝܠܗ ܓܢܗ، ܐܘܢ ܨܠܘܝܐ ܝܠܗ، ܡܘܟܦܐ ܝܠܗ ܪܫܗ، ܐܘܢ ܕܝܠܗ ܐܡܪܢ ܩܘܡ ܫܦܝܪ، ܐܘܢ ܗܘܐ ܠܗ ܟܠܝܐ، ܨܠܘܝܐ ܝܠܗ ܐܝܐ ܨܠܘܬܐ ܩܐ ܕܝܘܟܘܢ. ܐܚܟܝ ܚܪܬܐ، ܐܝܡܢ ܕܝܢܐ ܐܡܪܐ ܫܡܫܐ ܐܪܟܢ ܪܫܝܟܘܢ ܘܝܚܐ، ܩܒܠ ܒܘܪܟܬܐ، ܗܝ ܥܕܢܬܐ ܡܪܘܡܐ ܝܠܗ ܩܠܗ، ܡܛܝܐ ܝܠܗ ܬܡܐ، ܟܠܝܐ ܝܠܗ، ܒܣܦܪܐ ܝܠܗ ܠܕܐܝܡ. ܩܕ ܡܪܡ ܠܗ ܩܠܗ، ܩܕ ܫܡܥܝܬܘܢ ܠܗ ܟܠܘܟܘܢ ܐܝܐ ܓܗܐ، ܡܘܕܝ ܝܠܗ ܒܛܠܒܐ ܩܐ ܕܝܢ. ܕܐܟܝ ܝܠܗ ܒܛܠܒܐ ܩܕ ܐܠܗܐ ܥܒܕ ܪ̈ܚܡܐ ܐܠܢ. ܩܕ ܐܠܗܐ ܡܙܝܕ ܠܢ. ܩܕ ܫܦܚ ܠܗܘܢ ܪ̈ܚܡܐ ܥܠܢ. ܣܒܒ ܗܠ ܕܝ ܐܡܪܚ ܗܘܐ ܐܠܗܐ ܗܒܠܢ، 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 ܠܐ؟ ܗܕܝܐ ܐܚܪܢܐ ܗܘܐ ܠܗܘܢ ܒܘܪ̈ܟܬܐ، ܗܕܝܐ ܡܢ ܕܗܝ ܗܒܠܢ، ܗܒܠܢ، ܗܕܝܐ ܐܚܪܢܐ ܒܘܪ̈ܟܬܢ ܒܬ ܙܝܕܝ. So ܟܠܗ ܐܝܐ ܝܠܗ ܩܐ ܡܘܕܝ ܝܠܗ ܗܕܘܪܢ، ܩܡܘ ܗܕܘܪܐ؟ ܣܒܒ ܗܕܝܐ ܒܬ ܡܣܩܚ ܠܗ ܦܓܪܐ ܘܕܡܐ ܕܡܪܢ. ܗܕܝܐ ܒܬ ܐܣܩ ܦܓܪܐ ܘܕܡܐ ܕܡܪܢ، ܘܒܬ ܫܩܠܚ ܠܗ ܦܓܪܐ ܕܡܪܢ، ܘܒܬ ܬܪܨܚ ܠܗ ܒܝܬ ܩܒܘܪܬܐ، ܟܗܢܐ ܒܬ ܬܪܨ ܩܒܪܐ، ܘܒܬ ܡܬܝ ܠܗ ܬܡܐ. So ܫܡܫ̈ܐ ܒܫܩܠܝ ܡܘܕܝ؟ ܢܘܩܝܐ. ܝܠܗ ܚܡܪܐ، ܗܠܐ ܚܡܪܐ ܝܠܗ. ܟܗܢܐ ܡܘ ܒܫܩܠ ܡܢ ܕܐܘܐ ܓܒܐ ܐܚܪܢܐ؟ ܠܚܡܐ. So ܗܕܝܐ ܡܝܬܐ ܠܗܘܢ ܠܚܡܐ ܘܚܡܪܐ، ܐܢ ܚܒܛܚ ܠܗܘܢ ܓܘ ܐܘܕܠܐ ܡܘ ܒܬ ܗܘܝ؟ ܦܓܪܐ ܕܡܪܢ. ܦܓܪܐ ܘܕܡܐ، ܠܐ؟ So ܗܕܝܐ ܒܬ ܬܪܨܚ ܩܒܪܐ ܩܐ ܡܪܢ. ܘܒܟܦܝ ܠܗܘܢ ܒܓܘܠܐ. So ܡܘܕܝ ܝܠܗ ܥܒܕܐ؟ ܒܟܝܦܚ ܬܠܬܐ ܓܗ̈ܐ، ܚܕ ܒܫܡܐ ܕܒܒܐ، ܚܕ ܒܫܡܐ ܕܒܪܘܢܐ، ܘܚܕ ܒܫܡܐ ܕܪܘܚܐ ܕܩܘܕܫܐ. ܬܠܬܐ ܓܗ̈ܐ، ܠܐ؟ ܡܢܕܪܫ ܒܚܝܠܐ ܕܡܘܕܝ ܒܚܫܐ؟ ܒܚܝܠܐ ܕܪܘܚܐ ܕܩܘܕܫܐ، ܠܐ ܒܚܝܠܐ ܕܓܢܢ. ܝܥܢܝ ܫܡܫܐ ܠܐ ܝܠܗ ܒܚܝܠܐ ܕܓܢܗ ܒܚܫܐ ܒܫܩܠܐ ܗܘ ܢܘܩܝܐ، ܠܐ ܗܘܝܐ، it's impossible. ܠܐ ܡܨܐ. ܣܒܒ ܗܕܝܐ ܒܛܥܢܐ ܕܦܓܪܐ ܕܡܪܢ، ܒܫܩܠܐ ܦܓܪܐ ܕܡܪܢ. ܘܡܝܘܝܐ ܝܘܬ ܩܕ ܡܬܬ ܠܗ ܓܘ ܒܝܬ ܩܒܘܪܐ. Exactly that's what happened. ܗܕܘܪܐ ܝܘܬ ܦܓܪܐ ܕܡܪܢ. ܡܢܝ ܩܡ ܫܩܠ ܒܬܚܪܬ ܡܢ ܢܝܩܕܝܡܘܣ؟ ܘܩܡ ܚܢܛ ܠܗ ܘܩܡ ܡܬܝ ܠܗ ܐܘܢ ܘܝܘܣܦ، ܒܬܚܪܚ؟ ܘܡܢܝ ܗܘܐ ܐܚܪܢܐ ܬܡܐ؟ ܝܘܚܢܢ. So ܩܐ ܒܘܬ ܗܕܟ ܦܓܪܐ ܕܡܪܢ ܒܬ ܦܐܫ ܫܩܝܠܐ ܘܒܬ ܦܐܫ ܡܘܝܐ ܘܒܬ ܦܐܫ ܩܘܪܩܙܐ ܘܡܘܕܪܙܐ ܒܝܬ ܨܠܘܬܐ ܘܡܝܬܝ ܠܗ. ܐܝܢܐ ܠܐ ܡܢܫܝܚ، ܗܘ ܠܚܡܐ ܕܝܠܗ ܡܘܝܐ ܟܗܢܐ، ܠܐ ܝܠܗ ܚܝܫܐ ܠܓܘܠ ܘܡܘܝܐ. ܠܐ، ܠܐ ܝܠܗ ܗܕܟܐ. ܩܪܝܐ ܝܠܗ ܥܠܗ ܡܙܡܘܪ̈ܐ ܕܝܠܗ ܠܝܫܐ. ܕܪܝܐ ܝܠܗ ܓܘܗ ܡܠܟܐ، ܕܩܡ ܫܩܠܚ ܠܗ ܡܢ ܕܦܢܐ ܕܡܪܢ. ܕܩܡ ܫܩܠܚ ܠܗ ܡܠܟܐ ܡܢ ܕܦܢܐ ܕܡܪܢ، ܕܝܗܘܐ ܕܡܐ ܦܠܛܐ ܡܢ ܕܦܢܗ. So ܡܢ ܕܗܘ ܡܠܟܐ ܝܠܗ ܛܪܘܣܐ ܕܝܠܗ ܒܠܝܫܐ ܗܘ ܠܝܫܐ. ܠܐ ܝܠܗ ܚܝܫܐ ܙܒܝܢܐ ܠܝܫܐ ܡܢ ܓܘܠ، ܠܐ ܝܠܗ ܗܕܟܐ. No. ܗܘ ܡܠܟܐ ܝܠܗ ܕܝܠܗ ܐܬܝܐ directly ܡܢ ܕܦܢܐ ܕܡܪܢ، ܐܘܢ ܒܬ ܐܬܐ ܘܒܬ ܦܐܫ ܚܒܝܛܐ ܘܠܝܫܐ ܓܘ ܕܗܘ ܠܝܫܐ، ܘܟܠܗ ܒܬ ܦܐܫ ܥܒܝܕܐ ܒܘܬ ܡܙܡܘܪ̈ܐ ܕܟܗܢܐ ܩܪܝ ܠܗܘܢ، ܩܕ ܡܨܐ ܠܐܫ ܠܗ ܘܚܪܬܐ ܡܬܝ ܠܗ ܓܘ oven ܕܓܢܗ. Oven، ܠܐ oven ܟܘܬ ܗܘܝܐ ܘܠܐ ܗܘܝܐ، no. ܐܝܬܠܗ stove ܕܓܢܗ، ܓܪܓ ܒܫܠ ܠܗ ܒܓܢܗ. ܠܐ ܝܠܗ ܗܕܟ ܫܡܫܐ؟ So ܩܐ ܒܘܬ ܗܕܟ ܟܗܢܐ ܒܫܩܠܐ ܝܠܗ ܡܢ ܕܗܘ ܡܠܟܐ ܕܫܩܠ ܠܢ ܡܢ ܕܦܢܐ ܕܡܪܢ، ܒܝܘܡܐ ܕܡܚܝ ܠܗܘܢ ܪܘܡܚܐ ܠܕܦܢܗ، ܦܠܝܛ ܠܗܘܢ ܕܡܐ ܒܢܘܫܗ ܘܡܝܐ ܒܢܘܫܗ، ܒܬܚܪܚ؟ So ܗܘ ܠܚܡܐ ܕܩܡ ܚܒܛ ܠܗ ܓܘܗ ܝܘܚܢܢ، ܐܘܢ ܝܠܗ ܡܠܟܐ، ܐܘܢ ܝܠܗ ܕܝܠܗ ܒܚܒܛܐ ܘܒܠܝܫܐ، ܘܚܪܬܐ ܒܘܬ ܡܙܡܘܪ̈ܐ ܒܩܪܝܐ ܝܠܗ ܒܪܝܫܗ، ܘܨܠܘܝܐ ܝܠܗ ܟܗܢܐ، ܘܚܪܬܐ ܡܬܘܝܐ ܝܠܗ ܓܘ oven ܒܘܬ ܨܠܘܬܐ ܘܒܘܬ ܡܙܡܘܪ̈ܐ، ܚܪܬܐ ܐܘܢ ܝܠܗ ܕܝܠܗ ܡܝܘܝܐ ܩܕ ܡܣܩ ܠܗ ܗܕܝܐ ܠܡܕܒܚܐ. ܐܘܢ ܟܠܗ ܙܐ، ܟܠܗ ܐܝܐ ܗܕܝܐ ܒܫܪܐ، ܗܕܝܐ ܗܠܐ ܠܐ ܝܠܗ ܗܘܝܐ ܦܓܪܐ ܕܡܪܢ، ܟܠܗ ܐܝܢ ܗܠܐ ܠܐ ܝܠܗ ܗܘܝܐ ܦܓܪܐ ܕܡܪܢ. ܗܠ ܕܠܐ ܡܘܕܝ ܗܘܐ؟ ܨܠܐ ܪܘܚܐ ܕܩܘܕܫܐ. ܡܘܕܝ ܛܠܒ ܡܢ ܪܘܚܐ ܕܩܘܕܫܐ؟ ܩܕ ܨܠܐ ܘܡܟܡܠ ܠܗ ܗܘ ܪܙܐ ܘܚܕܪ ܠܦܓܪܐ ܕܡܪܢ. ܘܐܘܐ ܝܠܗ ܗܘ ܪܙܐ ܩܕܝܫܐ، ܐܘܐ ܝܠܗ ܗܘ سر. So ܩܐ ܒܘܬ ܗܕܟ ܐܢܢܩܝܬܐ ܝܠܗ ܩܕ ܦܪܡܝܚ ܩܕ ܠܐ ܝܠܗ ܟܗܢܐ ܡܘܝܐ ܠܚܡܐ ܡܢ ܓܢܗ. ܠܐ، ܟܠܗ ܝܠܗ ܦܝܫܐ ܬܘܪܨܐ ܡܢ ܕܦܢܐ ܕܡܪܢ. ܣܒܒ ܡܪܢ ܓܪܓ ܫܩܠܚ ܗܘܐ ܡܘܕܝ ܡܢ ܕܦܢܗ؟ ܐܠܗܐ ܡܘܕܡܚ ܠܗ ܩܐ ܐܕܡ ܘܫܩܠ ܠܗ ܡܢ ܕܦܢܗ، ܐܝܢܐ ܐܡܪܐ ܩܡ ܡܕܡܚ ܠܗ ܫܢܬܐ ܝܩܘܪܬܐ. ܡܫܝܚܐ ܒܬܪ ܩܡ ܡܕܡܚ ܠܗ ܫܢܬܐ، ܩܡ ܡܕܡܚ ܠܗ ܫܢܬܐ ܝܩܘܪܬܐ، ܚܪܬܐ ܩܡ ܡܚܐ ܠܗ ܒܪܘܡܚܐ. ܩܡܘ؟ ܩܕ ܫܩܠܚ ܗܘܐ ܡܢ ܕܦܢܗ ܥܕܬܐ. So ܫܩܠܬܐ ܕܒܟܬܐ ܡܢ ܕܦܢܐ ܕܐܕܡ ܝܗܘܐ ܫܩܠܬܐ ܕܥܕܬܐ ܡܢ ܕܦܢܐ ܕܐܕܡ ܬܪܝܢܐ. ܘܗܪ ܠܕܗܝ ܕܘܟܬܐ، ܗܪ ܠܕܗܝ ܕܘܟܬܐ ܕܝܗܘܐ ܐܕܡ ܡܘܕܡܚܐ، ܬܡܐ ܡܘܕܡܚ ܠܗ ܩܐ ܡܫܝܚܐ. ܘܓܘ ܚܕ ܡܚܝܬܐ ܕܪܘܡܚܐ ܡܘ ܦܠܝܛ ܠܗܘܢ؟ ܡܝܐ ܘܕܡܐ. ܚܕ ܡܚܝܬܐ ܕܪܘܡܚܐ، ܡܝܐ ܘܕܡܐ، ܠܐ؟ So ܡܐܟ ܡܘܕܡܚ ܠܗ ܩܐ ܐܕܡ ܓܘ ܫܢܬܐ ܝܩܘܪܬܐ، ܡܘܕܡܚ ܠܗ ܩܐ ܡܫܝܚܐ ܫܢܬܐ ܝܩܘܪܬܐ. ܚܪܬܐ ܫܩܠ ܠܢ ܡܢ ܕܦܢܗ ܕܡܐ ܘܡܝܐ، ܘܡܘ ܬܘܪܨ ܠܢ؟ ܥܕܬܐ. ܡܘ ܬܘܪܨ ܠܗܘܢ ܫܠܝܚ̈ܐ؟ ܥܕܬܐ. زين؟ So ܟܠܗ ܥܕܬܐ ܒܢܝܬܐ ܝܠܗ ܥܠ ܕܐܢܝ ܡܝܐ ܘܕܡܐ ܕܦܠܝܛ ܠܗܘܢ ܡܢ ܕܦܢܐ ܕܡܪܢ، ܕܦܝܫ ܠܗܘܢ ܐܕܝܘܡ ܝܘܡܐ، ܕܝܘܚ ܒܚܙܝܐ ܩܕ ܥܕܬܐ ܦܝܫܬܐ ܝܠܗ ܡܫܝܚܬܐ ܒܕܐܢܝ ܡܝܐ ܕܦܠܝܛ ܠܗܘܢ ܡܢ ܕܦܢܐ، ܩܡ ܡܬܝ ܠܗܘܢ ܓܘ ܡܫܚܐ، ܘܝܠ̈ܐ ܙܥܘܪ̈ܐ ܦܝܫ ܠܗܘܢ ܡܫܝܚܐ ܒܝܗ، ܐܝܡܢ ܦܝܫܝ ܡܘܥܡܕܐ، ܘܒܚܙܝܐ ܝܘܚ ܩܕ ܡܘܕܝ ܗܘܐ ܠܗ ܚܪܬܐ؟ ܡܢ ܕܡܗ ܫܩܠ ܠܢ ܓܘ ܕܗܘ ܠܚܡܐ ܘܬܘܪܨ ܠܢ ܡܠܟܐ، ܘܗܘ ܠܚܡܐ ܐܕܝܘܡ ܝܘܡܐ ܕܝܬܘܢ ܒܫܩܠܐ، ܗܕܟܐ ܒܗܣܢܝܘܬܐ، ܐܬܝܐ ܝܠܗ ܡܢ ܕܦܢܐ ܕܡܪܢ ܓܢܗ. So ܗܕܝܐ ܗܕܪܬܐ ܝܠܗ ܩܕ ܦܓܪܐ ܘܕܡܐ ܕܡܪܢ ܦܝܫܝ ܡܘܣܩܐ ܘܦܝܫܝ ܡܘܬܒܐ، ܡܪܢ ܡܢܚ ܓܢܗ، ܦܝܫܝ ܡܘܬܒܐ ܠܡܕܒܚܐ. ܗܕܝܐ ܐܝܐ ܗܘܝܐ ܝܠܗ ܩܒܪܐ ܕܡܪܢ. So ܐܝܐ ܝܠܗ ܕܐܟܝ ܐܡܪܢ ܐܟܠܘܢ ܡܣܟܢܐ ܘܢܣܒܘܢ ܠܗ، ܝܥܢܝ ܐܟܠܘܢ ܡܣܟܢܐ ܘܣܒܥ ܠܗܘܢ. ܡܘܕܝ؟ ܦܓܪܐ ܕܡܫܝܚܐ ܘܕܡܗ ܝܩܝܪܐ ܥܠ ܡܕܒܚ ܩܘܕܫܐ. So ܗܕܝܐ ܡܝܘܝܐ ܝܢܐ ܫܡܫ̈ܐ، ܡܝܘܝܐ ܝܢܐ ܟܣܐ، ܘܟܗܢܐ ܕܒܝܩܐ ܝܠܗ ܦܓܪܐ ܕܡܪܢ، ܘܡܚܝܐ ܝܠܗ ܟܣܐ ܠܦܝܠܣܐ. ܡܚܝܐ ܝܠܗ ܟܣܐ ܠܦܝܠܣܐ. ܝܥܢܝ ܦܓܪܐ ܘܕܡܐ ܗܘܝܐ ܝܢܐ ܚܕ. ܦܓܪܐ ܘܕܡܐ ܗܘܝܐ ܝܢܐ ܚܕ. So ܒܫܩܠܚ ܩܕ ܡܘܕܘܝܐ ܝܠܗ ܩܕ ܐܘܐ ܝܠܗ ܕܡܐ ܕܐܘܐ ܦܓܪܐ. So ܗܝ ܥܕܢܬܐ ܡܝܘܝܐ ܝܘܚ ܘܝܗܒܠ ܝܘܚ ܩܐ ܟܗܢܐ، ܘܟܗܢܐ ܡܬܘܝܐ ܝܠܗ ܡܐܟ ܕܝܠܗ لازم ܩܕ ܬܪܨ ܩܒܪܐ، ܘܗܘ ܓܘܠܐ ܝܠܗ ܗܘ ܟܐܦܐ ܕܝܠܗ ܒܪܫ ܩܒܪܐ. ܗܘ ܟܐܦܐ ܕܝܠܗ ܕܒܝܪܐ ܒܘܬ ܩܒܪܐ، ܝܠܗ ܗܘ ܓܘܠܐ ܕܝܠܗ ܟܗܢܐ ܡܬܘܝܐ ܒܪܫ ܢܘܩܝܐ ܘܒܪܫ ܠܚܡܐ. ܩܡܘܕܝ؟ ܣܒܒ ܗܕܝܐ ܐܚܪܢܐ ܒܬ ܥܒܪܚ ܓܘ ܪ̈ܙܐ ܩܕܝܫ̈ܐ. ܗܕܝܐ ܒܫܪܝ ܪ̈ܙܐ. ܡܐܟܐ ܒܫܪܝ ܪ̈ܙܐ. ܗܠ ܗܕܝܐ ܟܠܗ ܝܗܘܐ ܡܘܕܝ؟ ܨܠܘܬܐ، ܘܡܘܕܘܝܐ ܝܘܚ ܗܘܐ ܒܘܬ ܐܠܗܐ، ܘܨܠܘܝܐ ܝܘܚ ܗܘܐ، ܘܡܚܙܘܝܐ ܝܘܚ ܗܘܐ ܩܕ ܠܐ ܝܘܚ ܚܫܝܚ̈ܐ، ܘܛܠܒܐ ܝܘܚ ܩܕ ܡܚܫܚ ܠܢ. ܩܡܘ؟ ܩܕ ܡܚܫܚ ܠܢ ܩܐ ܕܐܢܐ ܪ̈ܙܐ. ܐܚܟܝ ܗܕܝܐ ܡܢܝ ܠܐ ܝܠܗ ܚܫܝܚܐ ܩܐ ܕܐܢܐ ܪ̈ܙܐ؟ ܗܕܝܐ ܢܓܣܬܢ ܡܘܕܝ ܒܬ ܐܡܪܚ؟ ܒܣܡܐ ܓܢܟܝ، ܡܘ ܒܬ ܐܡܪ ܫܡܫܐ؟ ܡܢ ܕܠܐ ܫܩܝܠܐ ܠܗ ܡܥܡܘܕܝܬܐ ܦܠܛ، ܢܙܠ، ܝܥܢܝ ܦܠܛ. ܝܥܢܝ ܡܢܝ ܕܠܐ ܝܠܗ ܫܩܝܠܐ ܡܥܡܘܕܝܬܐ ܦܠܛ. ܩܡܘ ܓܪܓ ܦܠܛ؟ ܣܒܒ ܐܢ ܠܐ ܝܘܬ ܫܩܝܠܐ ܡܥܡܘܕܝܬܐ ܠܐ ܡܨܬ ܫܩܠܬ ܦܓܪܐ ܕܡܪܢ. ܓܗܐ ܩܕܡܬܐ ܫܩܠܬ ܡܥܡܘܕܝܬܐ ܩܕ ܡܨܬ ܫܩܠܬ ܠܗ ܦܓܪܐ ܕܡܪܢ. ܝܥܢܝ ܡܘܕܝ؟ ܝܥܢܝ ܡܘܕܝ؟ ܝܥܢܝ ܓܪܓ ܩܕܡܬܐ ܩܒܠܬ ܠܗ ܡܫܝܚܐ، ܡܥܡܘܕܝܬܐ ܝܠܗ ܡܘܕܝܬܐ. ܝܠܗ ܡܘܕܘܝܐ ܝܘܬ ܩܕ ܡܫܝܚܐ ܡܝܬ ܠܗ ܘܩܝܡ ܠܗ ܒܘܬ ܚܛܝ̈ܬܢ، ܠܐ؟ So ܡܘܕܘܝܐ ܝܘܬ ܩܕ ܬܠܬܐ ܓܗ̈ܐ ܬܠܬܐ ܝܘܡܢ̈ܐ ܡܫܝܚܐ ܦܝܫܠܗ ܓܘ ܐܪܥܐ ܘܦܠܝܛ ܠܗ. So ܗܝ ܡܥܡܘܕܝܬܐ ܝܠܗ ܡܘܕܝ؟ ܝܠܗ ܡܘܕܝܬܐ. ܡܘܕܘܝܐ ܝܘܬ ܩܕ ܐܢܐ، ܡܐܟ ܕܥܒܝܕ ܠܘܟ ܒܣܦܘ̈ܬܘܟ ܐܡܝܪܘܟ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܗܕܝܐ ܡܘܕܘܝܐ ܝܘܬ ܩܒܠܬ ܗܝ ܡܥܡܘܕܝܬܘܟ ܩܕ ܐܢܬ ܝܘܬ ܒܪܘܢܐ ܕܡܪܢ، ܣܒܒ ܡܪܢ ܒܬ ܗܘܐ ܗܘ ܩܕܡܝܐ ܘܐܚܢܢ ܒܬ ܗܘܚ ܐܚܘܢܘ̈ܬܐ. ܐܝܟܐ ܝܠܗ ܒܐܡܪܐ؟ ܪ̈ܗܘܡܝܐ 8:28 ܗܠ 30، ܠܐ؟ So ܗܘ ܩܕܡܝܐ ܒܬ ܗܘܐ ܡܫܝܚܐ، Romans 8:28 ܗܠ 30. So ܡܫܝܚܐ ܒܬ ܗܘܐ ܗܘ ܩܕܡܝܐ، ܐܚܢܢ ܚܪܬܐ ܒܬ ܗܘܚ. So ܗܕܝܐ ܒܬ ܥܒܪܚ ܓܘ ܪ̈ܙܐ ܩܕܝܫ̈ܐ. ܗܕܝܐ ܒܬ ܥܒܪܚ ܓܘ ܪ̈ܙܐ ܩܕܝܫ̈ܐ. So ܡܘܕܝ ܝܢܐ ܒܐܡܪܐ؟ ܡܢ ܕܠܐ ܫܩܝܠܐ ܠܗ ܡܥܡܘܕܝܬܐ ܩܐܡ ܦܠܛ. ܘܚܪܬܐ ܡܘܕܝ ܝܢܐ ܒܐܡܪܐ؟ ܡܢ ܕܠܐ ܡܩܒܠ ܠܗ، ܡܪܝܐ ܡܢܟ، ܡܢ ܕܠܐ ܡܩܒܠ ܠܗ ܪܘܫܡܐ ܕܚܝ̈ܐ. ܝܥܢܝ ܡܘܕܝ ܡܢ ܕܠܐ ܡܩܒܠ ܠܗ ܪܘܫܡܐ ܕܚܝ̈ܐ؟ ܝܥܢܝ ܨܠܝܒܐ؟ ܪܫܡܬܐ ܕܨܠܝܒܐ؟ ܒܝܢܐ؟ ܡܥܡܘܕܝܬܐ. ܝܥܢܝ ܡܘܕܝ ܡܢ ܕܠܐ ܡܩܒܠ ܠܗ ܪܘܫܡܐ ܕܚܝ̈ܐ ܢܝܙܪ؟ ܕܝܬܝܘܬܐ. ܝܥܢܝ ܡܘܕܝ ܡܢ ܕܠܐ ܡܩܒܠ ܠܗ، ܕܝܠܗ ܡܥܡܘܕܝܬܐ ܡܘܕܝ؟ ܐܝܢܐ ܝܥܢܝ ܡܘܕܝ ܡܢܝ ܕܠܐ ܝܠܗ ܩܘܒܠܐ ܪܘܫܡܐ ܕܚܝ̈ܐ ܦܠܛ؟ ܝܥܢܝ ܡܘ؟ ܝܥܢܝ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܥܢܝ ܚܙܝܡܘܢ، ܚܕ ܐܢܫܐ ܕܠܐ ܝܗܘܐ ܡܗܘܡܢܐ، ܘܐܬܝ ܗܘܐ ܩܕ ܗܘܐ ܡܗܘܡܢܐ، ܡܢ ܩܕܡ ܡܥܡܘܕܐ ܗܘܐ ܠܗ ܪܫܡܐ. ܗܘ ܪܘܫܡܐ ܐܢ ܠܐ ܝܠܗ ܫܩܝܠܐ ܒܘܬ ܡܫܚܐ ܕܝܠܗ ܐܬܝܐ ܡܢ ܕܦܢܐ ܕܡܪܢ. ܚܙܝܡܘܢ، ܗܘ ܡܫܚܐ ܕܝܠܗ ܐܬܝܐ ܡܢ ܕܦܢܐ ܕܡܪܢ، ܕܝܠܗ ܓܘ ܥܕܬܐ، ܐܢ ܠܐ ܗܘܐ ܫܩܝܠܐ ܗܘ ܒܪܢܫܐ ܪܘܫܡܐ ܠܩܝܣܐ ܕܡܫܚܐ، ܠܐ ܡܨܐ ܫܩܠ ܦܓܪܐ ܘܕܡܐ ܕܡܪܢ. So ܐܝܡܢ ܕܚܕ ܐܢܫܐ ܠܐ ܝܗܘܐ ܡܗܘܡܢܐ، ܡܘ ܥܒܕܐ ܗܘܐ ܠܗ ܩܕܡܬܐ؟ ܠܐ ܡܥܡܘܕܐ ܗܘܐ ܠܗ، ܟܐ ܪܫܡܐ ܗܘܐ ܠܗ ܩܕܡܬܐ. ܡܘ ܥܒܕܐ ܗܘܐ ܠܗ؟ ܟܐ ܪܫܡܐ ܗܘܐ ܠܗ. ܗܠ ܕܗܘܝ ܗܘܐ ܗܙܪ ܚܪܬܐ ܡܥܡܘܕܐ. So ܗܘ ܕܝܠܗ ܫܩܝܠܐ ܪܘܫܡܐ، ܡܨܐ ܫܩܠ ܦܓܪܐ ܕܡܪܢ. ܘܚܕ ܚܕ ܓܗ̈ܐ، ܐܝܡܢ ܕܡܗܘܡܢܐ، ܐܝܡܢ ܕܚܕ ܡܗܘܡܢܐ ܝܠܗ، ܚܕ ܐܢܫܐ ܡܗܘܡܢܐ ܝܠܗ، ܘܦܠܝܛ ܠܗ ܡܢ ܗܝܡܢܘܬܐ، ܪܘܚܩܢ ܠܗ، ܦܠܝܛ ܠܗ، ܚܫ ܠܗ ܗܘܐ ܠܗ ܚܕ ܗܝܡܢܘܬܐ ܐܚܪܬܐ. ܗܕܝܐ ܦܫܝܡܐ ܝܠܗ ܘܕܝܪܐ ܝܠܗ، ܥܒܝܕ ܠܗ ܬܝܒܘܬܐ، ܕܝܪܐ ܝܠܗ. ܠܐ ܗܘܝܐ ܡܥܡܘܕܐ ܠܗ ܚܕ ܓܗܐ ܐܚܪܬܐ، ܚܕ ܡܥܡܘܕܝܬܐ ܐܝܬܢ. ܡܘ ܥܒܕܐ ܗܘܐ ܠܗ؟ ܪܘܫܡܐ. ܟܐ ܪܫܡܐ ܗܘܐ ܠܗ. ܦܓܪܐ ܫܡܫܐ. ܗܕܝܐ ܫܡܫܐ، ܝܠܐ ܙܥܘܪܐ ܥܕܢܐ ܕܝܬܐ ܩܕܡܝܬܐ ܟܐ ܡܪܫܡܚ ܠܗ. ܗܐ. ܚܪܬܐ ܐܡܪܚ ܩܐܠܗ ܐܢܬ ܡܥܡܘܕܝܬܐ. ܒܣܡܐ ܓܢܘܟ. ܝܥܢܝ ܠܐ ܡܥܡܕܚ ܠܗ ܠܐ ܡܘܪܫܡ. ܗܐ، ܒܣܡܐ ܓܢܘܟ. So ܓܪܓ ܩܕܡܬܐ ܪܘܫܡܐ ܕܚܝ̈ܐ ܗܘܝ ܠܗ. So ܗܪ ܗܘ ܡܢܕܝ ܝܠܗ ܐܝܡܢ ܕܚܕ ܐܢܫܐ ܠܐ ܝܗܘܐ ܡܗܘܡܢܐ، ܓܪܓ ܝܗܘܐ ܠܗ ܪܘܫܡܐ ܕܚܝ̈ܐ ܩܕ ܡܨܝ ܗܘܐ ܫܩܠ ܗܘܐ ܦܓܪܐ ܕܡܪܢ ܗܠ ܕܗܘܝ ܗܘܐ ܗܙܪ ܩܐ ܡܥܡܘܕܝܬܐ. ܚܪܬܐ ܡܘܕܝ ܝܠܗ ܒܐܡܪܐ؟ ܘܡܢ؟ ܝܥܢܝ ܡܘ ܢܣܘܠ؟ ܝܥܢܝ ܡܢ ܕܠܐ ܝܠܗ ܗܙܪ ܩܕ ܐܟܠ ܠܗ ܦܓܪܐ ܕܡܪܢ، ܠܐ ܝܠܗ ܐܬܝܐ ܩܕ ܐܟܠ ܦܓܪܐ ܕܡܪܢ، ܦܪܩ ܠܗ، ܐܚܪܢܐ ܓܪܘ ܚܠ ܬܡܐ ܝܠܗ، ܓܪܓ ܩܡ ܦܠܛܬ. ܐܢ ܐܢܬ ܐܡܪܬ ܐܢܐ ܕܘܢܚܝܠܐ، ܓܪܓ ܠܐ ܦܝܫܬ ܬܡܐ، ܓܪܓ ܦܠܛܬ. ܐܢ ܐܢܬ ܠܐ ܐܬܝܐ ܩܕ ܫܩܠܬ ܠܗ ܦܓܪܐ ܕܡܪܢ، ܓܪܓ ܦܠܛܬ. So ܠܡܘܕܝ ܝܢܐ ܡܕܡܘܝܐ ܐܝܐ ܐܢܫ̈ܐ ܕܥܕܬܐ، ܐܒܗ̈ܬܐ ܕܥܕܬܐ؟ ܡܕܡܘܝܐ ܝܢܐ ܠܕܗܘ ܐܢܫܐ، ܐܝܡܢ ܕܡܪܢ ܝܫܘܥ ܡܫܝܚܐ ܐܬܐ ܠܗ، ܐܡܝܪܗ ܐܝܬ ܗܘܐ ܚܕ ܐܪܚܘܬܐ ܥܒܝܕܐ ܝܗܘܐ ܡܠܟܐ ܩܐ ܒܪܘܢܗ، ܒܬܟܪܝܬܘܢ؟ ܘܟܝܕܐ ܝܗܘܐ ܪܒܐ ܐܢܫ̈ܐ. ܐܝܢܐ ܐܝܡܢ ܐܬܐ ܠܗ ܡܠܟܐ ܚܙܐ ܠܗ ܚܕ ܐܢܫܐ ܠܒܝܫܐ ܝܗܘܐ ܠܒܝܫܬܐ، ܠܐ ܝܗܘܐ ܚܫܝܚܬܐ. ܠܒܝܫܐ ܝܗܘܐ ܠܒܝܫܬܐ ܕܠܐ ܝܗܘܐ ܒܠܚܡܐ ܩܐ ܕܗܘ ܚܠܘܠܐ. ܡܘ ܐܡܝܪܗ؟ ܐܡܝܪܗ ܫܩܘܠܘܢ ܠܗ ܘܪܦܝܡܘܢ ܠܗ ܠܒܕܪ، ܩܡ ܬܪܥܐ. ܩܡܘ؟ ܣܒܒ ܠܐ ܝܠܗ ܚܫܝܚܐ ܩܕ ܗܘܐ ܓܘ ܕܗܝ ܡܫܬܘܬܐ. So ܚܙܝܡܘܢ ܡܢ ܡܐܝܟܐ ܝܢܐ ܒܫܩܠܐ ܐܒܗ̈ܬܐ. ܒܫܩܠܐ ܝܢܐ ܩܕ ܗܘ ܐܢܫܐ ܕܝܠܗ ܐܬܝܐ، ܚܙܝܡܘܢ، ܩܕܡܬܐ ܠܐ ܝܗܘܐ ܡܐܟ ܐܕܝܘܡ. ܓܪܓ ܝܕܥܝܬܘܢ ܩܕܡܬܐ ܥܕܬܐ، ܟܠܗ ܐܝܐ ܕܐܡܝܪܐ ܠܢ، ܟܠܗ ܐܝܐ ܕܐܡܝܪܐ ܠܢ، ܟܠܗ ܐܝܐ ܐܢܐ ܨܠܘ̈ܬܐ، ܟܠܗ ܕܥܒܝܕܐ ܠܢ ܠܐ ܝܗܘܐ ܓܘ ܩܢܟܐ، ܝܕܥܝܬܘܢ ܠܐ؟ ܐܝܬ ܗܘܐ ܚܕ ܒܝܡܐ، ܚܕ ܒܝܡܐ ܓܘ ܦܝܦܠܓܐ ܕܥܘܡܪܐ، ܘܐܝܬ ܗܘܐ ܚܕ ܐܘܪܚܐ ܪܒܐ ܥܝܩܬܐ، ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܐܘܪܚܐ ܪܒܐ ܥܝܩܬܐ ܝܠܗ، ܠܐ؟ ܚܙܝܡܘܢ ܗܕܟܐ ܝܗܘܐ ܐܒܗ̈ܬܢ ܒܢܝܘ. So ܟܠܗ ܗܘ ܡܢܕܝ، ܟܠܗ ܡܢ ܫܪܝܬܐ ܕܐܡܝܪܐ ܠܝ، ܒܒܢ ܕܒܫܡܝܐ، ܘܗܠ ܕܐܝܐ ܥܕܢܐ، ܗܠ ܥܕܢܐ ܕܡܣܩܬܐ ܕܦܓܪܐ ܕܡܪܢ، ܝܗܘܐ ܠܕܗܘ ܒܝܡܐ. ܗܠ ܩܘܡ ܫܦܝܪ ܟܠܗ ܝܗܘܐ ܠܕܗܘ ܒܝܡܐ. ܚܪܬܐ، ܩܕ ܡܝܬܐ ܗܘܐ ܠܗ ܦܓܪܐ ܕܡܪܢ، ܓܪܓ ܐܙܠܝ ܗܘܘ ܓܘ ܕܗܝ ܐܘܪܚܐ ܥܝܩܬܐ، ܩܕ ܥܒܪܝ ܗܘܘ ܗܕܝܐ ܒܬ ܥܒܪܝ ܠܩܢܟܐ. ܗܕܟܐ ܝܗܘܐ، ܐܝܐ ܝܗܘܐ، ܗܕܟܐ ܝܗܘܐ ܥܕܬܐ ܒܢܝܬܐ، ܗܕܟܐ ܝܗܘܐ أصول ܕܥܕܬܐ، ܗܕܟܐ ܓܪܓ ܗܘܝܐ ܗܘܐ. ܙܐ ܐܚܟܝ ܐܚܘܠܬ̈ܐ ܕܠܐ ܝܢܐ ܒܫܘܦܗ، ܕܠܐ ܝܠܗ ܕܘܙ، ܣܒܒ ܕܫܡܢ ܚܝܠܢܐ ܝܠܗ، so ܩܐ ܒܘܬ ܗܕܟ ܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܚܕ ܪܫܐ ܓܘ ܩܢܟܐ، ܐܝܢܐ ܠܐ ܗܘܝܐ ܚܕ ܪܫܐ، ܓܪܓ ܗܘܐ ܓܘ ܒܝܡܐ، ܓܘ ܦܠܓܐ ܕܥܠܡܐ، ܥܠܡܐ ܟܠܗ ܓܪܓ ܗܘܐ ܡܪܙܢܢܐ، ܐܚܢܢ ܗܘܚ ܒܪܫ ܒܝܡܐ، ܟܗܢܐ ܒܬ ܗܘܐ ܠܒܝܡܐ، ܟܠܗ ܩܪܝܬܐ ܒܬ ܗܘܝܐ ܠܒܝܡܐ، ܟܠ ܡܢܕܝ ܒܬ ܗܘܐ ܠܒܝܡܐ، ܗܠ ܥܕܢܐ ܕܡܣܩܬܐ ܕܦܓܪܐ ܕܡܪܢ، ܚܪܬܐ ܒܬ ܐܙܠܝ ܗܘܘ ܠܩܢܟܐ. ܙܘܬܘܝܐ ܝܬܘܢ ܒܠܐ؟ ܬܡ ܗܕܝܐ ܒܫܪܝ ܪܙܐ. ܬܡܐ ܠܝܬ ܗܘܐ ܪܙܐ. ܗܪ ܡܘܝܐ ܠܢ ܦܓܪܐ ܕܡܪܢ ܒܫܪܝ ܪܙܐ. ܠܐ؟ So ܪܙܐ ܫܪܝ ܐܝܡܢ ܕܡܣܩܝ ܗܘܘ ܠܩܢܟܐ. So ܩܐ ܒܘܬ ܗܕܟ ܒܐܡܪܐ ܝܠܗ ܐܘܪܚܐ ܥܝܩܬܐ ܝܠܗ، ܘܡܘܕܝ ܝܠܗ ܟܠ ܚܕ ܠܐ ܥܒܪ ܒܝܗ. ܠܐ ܝܠܗ ܗܕܟ؟ So ܒܚܙܝܐ ܝܘܚ ܩܕ ܗܝ ܐܘܪܚܐ ܝܥܒܕܝ ܗܘܘ ܠܗ ܥܝܩܬܐ ܐܒܗ̈ܬܢ، ܡܢ ܕܗܘ ܒܝܡܐ ܝܐܙܠܝ ܗܘܘ ܗܠ ܕܡܛܝ ܗܘܘ ܠܩܢܟܐ. ܘܐܘܪܚܐ ܝܗܘܐ ܕܐܙܠܝ ܗܘܘ ܗܠ ܕܡܛܝ ܗܘܘ ܠܩܢܟܐ، ܬܡܐ ܫܪܝ ܗܘܘ ܪܙܐ. So ܗܕܝܐ، ܒܬܪ ܕܫܪܝ ܪܙܐ، ܒܬܪ ܕܫܪܝ ܪܙܐ، ܩܡܘܕܝ ܝܢܐ ܒܐܡܪܐ ܡܢ ܕܠܐ ܫܩܝܠܐ ܠܗ ܡܥܡܘܕܝܬܐ ܢܙܠ؟ ܣܒܒ ܐܝܬ ܗܘܐ ܪܒܐ ܐܢܫ̈ܐ، ܚܙܝܡܘܢ ܩܡܬܐ ܝܗܘܐ ܡܬܘܬ̈ܐ. ܝܥܢܝ ܒܝܕܥܬ ܗܘܐ ܐܘܐ ܡܢܝ ܝܠܗ، ܐܝܐ ܒܪܬ ܡܢܝ ܝܠܗ، ܐܘ ܢܒܝܐ ܡܢܝ ܝܠܗ، ܒܝܕܥܬ ܟܠ ܐܢܫ̈ܐ ܒܝܕܥܬ ܗܘܐ، ܒܝܕܥܬ ܗܘܐ ܙܐ ܡܢܝ ܝܠܗ ܢܘܟܪܝܐ. ܩܐ ܒܘܬ ܗܕܟ، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ، ܡܘܕܝ ܝܠܗ ܒܐܡܪܐ ܚܪܬܐ ܒܬܪ ܕܝܠܗ ܒܐܡܪܐ ܡܢ ܕܠܐ ܢܣܒ ܠܗ ܢܙܠ؟ ܙܠ ܫܡܘܥܐ ܘܚܙܘ ܬܪܥܐ. ܝܥܢܝ ܬܪ̈ܥܢܐ، ܚܘܫܘܢ ܟܠܗ ܚܙܝܡܘܢ، ܟܠܝܡܘܢ ܟܣ ܬܪ̈ܥܢܐ ܐܚܪܢܐ، that's it. ܦܪܩܐ ܝܠܗ، ܗܝܟ ܚܕ ܠܐ ܡܨܐ ܥܒܪ ܐܚܪܢܐ ܒܬܪܥܐ. ܦܪܩ ܠܗ، ܪܙܐ ܫܘܪܐ ܠܗ، ܐܢܝ ܕܦܠܛ ܠܗܘܢ ܦܠܛ ܠܗܘܢ، ܐܢܝ ܕܝܢܐ ܠܒܕܪ ܗܕܝܐ ܒܟܝܐ ܝܢܐ ܘܬܘܘܒܐ ܝܢܐ. ܩܕ ܐܬܝ ܕܥܪܝ ܚܕܐ ܓܗܐ ܐܚܪܬܐ، ܗܘ ܚܕܒܫܒܐ ܐܚܪܢܐ، ܘܗܕܪܝ ܠܗ ܓܢܗ، ܩܕ ܡܨܝ ܦܝܫܝ ܡܘܚܫܚܐ ܩܐ ܦܓܪܐ ܘܕܡܐ ܕܡܪܢ. ܚܙܝܡܘܢ، ܝܥܢܝ ܠܐ ܝܗܘܐ ܟܠ ܚܕ ܒܬ ܐܬܐ، ܚܕ ܐܢܐ ܒܬ ܐܬܐ ܣܥܬ 11 ܦܓܘܪܐ، ܬܡ ܦܢܬܝ ܩܐ ܫܩܠ ܦܓܪܐ ܕܡܪܢ. ܠܐ ܝܗܘܐ ܗܕܟܐ، ܬܪ̈ܥܢܐ ܕܒܝܪܐ ܝܢܐ، ܦܪܩ ܠܗ، you can't. ܠܐ ܡܨܬ ܥܒܪܬ. ܪܙܐ ܝܠܗ ܩܕܝܫܐ، ܪܙܐ ܝܠܗ ܥܓܒܢܐ، ܪܙܐ ܝܠܗ ܫܡܝܢܝܐ، ܪܙܐ ܠܐ ܝܠܗ ܐܪܥܢܝܐ. ܠܐ ܡܨܬ ܐܬܬ ܣܥܬ 11 ܟܗܢܐ ܡܟܪܘܙܐ، ܘܐܬ ܐܬܬ ܥܒܪܬ ܐܡܪܬ السلام عليكم. ܠܐ ܗܘܝܐ. ܙܐ؟ So ܩܐ ܒܘܬ ܗܕܟ ܠܐ ܝܠܗ ܒܟܝܦܝ، ܠܐ ܝܠܗ ܒܟܝܦܘܟܘܢ، ܐܒܗ̈ܬܐ ܩܕܝܫ̈ܐ ܝܗܘܘ. ܡܪܝ ܢܪܣ ܟܢܪܐ ܕܪܘܚܐ ܒܚܙܝܐ ܝܗܘܐ ܠܗ ܫܡܝܐ ܥܡ ܐܫܥܝܐ ܒܪܘܢܐ ܕܥܡܘܣ، ܐܡܪܐ ܝܠܗ ܬܐ ܡܚܙܢ ܣܪܐ ܕܥܕܬܐ ܩܐܠܘܟ. ܐܡܪܐ ܐܝܐ ܝܠܗ ܟܠܗ ܒܬ ܪܬܪܬܐ، ܝܠܗ ܒܬ ܒܟܝܐ، ܝܠܗ ܒܬ ܓܘܢܓܪܐ، ܝܠܗ ܥܓܙܬܐ، ܠܐ ܝܠܗ ܣܢܝ، ܚܕ ܫܘܠܐ ܪܒܐ ܡܙܕܝܢܐ ܝܠܗ. ܪܒܐ ܡܙܕܝܢܐ. So ܩܐ ܒܘܬ ܗܕܟ ܐܡܪܐ ܝܠܗ ܗܕܝܐ ܦܠܘܛܐ ܝܢܐ، ܓܗ ܦܠܛܐ ܝܢܐ، ܗܕܝܐ ܒܕܒܪܐ ܝܢܐ ܬܪ̈ܥܢܐ. ܩܡܘܕܝ ܝܢܐ ܒܕܒܪܐ ܬܪ̈ܥܢܐ؟ ܬܪܥܐ ܗܪ ܕܒܝܪܐ ܐܚܪܢܐ ܠܝܬ ܥܒܪܬܐ، ܠܐ؟ ܡܨܬ ܦܠܛܬ ܝܢ ܠܐ ܡܨܬ ܥܒܪܬ، ܐܝܢܐ ܡܢܝ ܝܠܗ ܗܘ ܕܦܠܛ ܐܚܪܢܐ؟ ܗܝܟ ܚܕ ܠܐ ܡܨܐ ܦܠܛ. ܣܒܒ ܐܢܝ ܟܠ ܗܕܝܐ ܝܬܝܒܐ ܝܢܐ، ܗܙܪ ܝܢܐ، ܩܡܘܕܝ ܝܢܐ ܗܕܘܪܐ ܓܢܗ؟ ܩܕ ܫܩܠܝ ܦܓܪܐ ܘܕܡܐ ܕܡܪܢ. ܠܐܟܐ ܝܠܗ ܟܠܗ، ܠܐܟܐ ܝܠܗ ܚܘܫܒܢܬܐ ܠܡܗܘܡܢܐ. ܠܐܟܐ ܝܠܗ ܚܘܫܒܢܬܐ ܠܡܗܘܡܢܐ، ܐܬܝܐ ܝܠܗ ܩܕ ܫܪܟ ܓܘ ܪܙܐ، ܝܢ ܐܬܝܐ ܝܠܗ ܩܕ ܫܪܟ ܥܡ ܐܢܫ̈ܐ ܓܘ ܫܘܠܢ̈ܐ ܒܛܝܠ̈ܐ. ܕܝܠܗ ܐܪܒܥܝ ܕܦܠܢ، ܝܢ ܬܠܬܐ ܕܦܠܢ، ܝܢ ܫܢܬܐ ܕܦܠܢ. ܩܡܘܕܝ ܐܬܝܐ؟ ܦܓܪܐ ܕܡܪܢ ܝܠܗ ܒܘܫ ܓܘܪܐ، ܝܢ ܗܘ ܕܝܠܗ ܐܪܒܥܝ؟ ܐܢܐ ܠܐ ܝܘܢ ܦܪܡܘܝܐ، ܗܠ ܐܕܝܐ ܠܐ ܝܘܢ ܦܪܡܘܝܐ ܒܪܢܫܐ ܠܡܘܕܝ ܝܠܗ ܐܬܝܐ. ܝܥܢܝ ܐܬܝܐ ܚܕ ܬܪܥܐ ܕܥܘܡܪܐ ܣܥܬ 11 ܩܕ ܐܡܪܬ ܩܐ ܐܢܫ̈ܐ ܐܠܗܐ ܡܢܚܠܢܝ ܕܘܟܘܢ، ܐܚܟܝ ܐܝܐ ܝܗܘܐ. ܥܘܡܪܐ ܠܐ ܝܠܗ ܩܐ ܗܕܟܐ. It's never for that. Never. So ܩܐ ܒܘܬ ܗܕܟ ܓܪܓ ܐܢ ܗܘܬ ܫܪܝܟܐ ܓܘ ܪܙܐ، ܗܘܬ ܡܢ ܕܗܝ ܥܕܢܐ ܕܦܬܚ ܦܪܕܐ، ܗܠ ܕܗܝ ܥܕܢܐ ܕܕܒܪ ܦܪܕܐ. ܓܪܓ ܗܘܬ ܫܪܝܟܐ ܓܘ ܪܙܐ. ܘܠܐ ܝܠܗ ܫܩܠ ܠܘܟ ܩܘܪܒܢܐ ܐܚܪܢܐ ܨܠܬ ܕܠܬܚ. It doesn't work that way. ܓܪܓ ܡܟܡܠܬ ܠܗܘܢ ܪܙܐ. ܓܪܓ ܡܟܡܠܬ ܠܗܘܢ ܗܠ ܦܪܩܬܐ، ܗܠ ܕܒܪ ܦܪܕܐ. ܣܒܒ ܐܢ ܫܘܪܟ ܠܘܟ ܓܘ ܥܕܬܐ، ܘܫܘܪܟ ܠܘܟ ܓܘ ܓܘܢܓܪ̈ܐ، ܘܫܘܪܟ ܠܘܟ ܓܘ ܩܝܡܬܐ، ܘܠܐ ܫܪܟܬ ܗܠ ܦܪܩܬܐ، ܗܠ ܕܐܣܩ ܠܫܡܝܐ، ܚܣܝܪܐ ܠܘܟ ܓܢܘܟ. ܟܠܗ ܫܘܠܘܟ ܚܫ ܠܗ ܒܘܫ. ܩܐ ܒܘܬ ܗܕܟ، ܟܠ ܡܢܕܝ ܦܪܩ، ܚܪܬܐ ܟܠܗ ܨܠܝ ܡܘܕܠܐ. ܚܙܝܡܘܢ؟ ܐܘܦ ܐܝ ܕܪܬ ܢܩܘܕܬ ܟܬܪܝܢܐ، ܐܢܐ ܝܕܥܢ. ܐܝܢܐ ܓܪܓ ܟܠ ܡܢܕܝ ܡܟܡܠܬ ܠܗ، ܟܠ ܡܢܕܝ كامل، ܘܟܗܢܐ ܒܪܟ ܠܘܟ، ܘܚܪܬܐ ܨܠܝܬܘܢ. ܚܪܬܐ ܓܪܓ ܟܠ ܚܕ ܨܠܐ، ܟܠ ܨܠܝ ܡܘܕܠܗ. ܘܗܠܐ ܟܗܢܐ ܠܐ ܝܠܗ ܦܪܝܩܐ، ܡܘܬܒ ܝܬܘܢ ܒܠܐ؟ ܗܠܐ ܪܙܐ ܠܐ ܝܢܐ ܦܪܝܩܐ، ܫܡܫܐ ܘܟܗܢܐ ܓܪܓ ܡܟܡܠܝ ܠܗ، ܒܬܪ ܕܥܒܪܝ ܦܪܕܐ، ܓܪܓ ܐܟܠܝ ܠܗ ܟܠܗ ܦܓܪܐ ܕܡܪܢ، ܫܬܝ ܠܗ ܟܠܗ ܕܡܐ ܕܡܪܢ، ܘܨܠܐ ܒܪܝܫܗ ܟܗܢܐ، ܘܫܪܝ ܠܗܘܢ ܟܣܐ، ܘܚܪܬܐ ܡܨܝ ܫܒܩܝ ܠܗܘܢ ܩܢܟܐ ܘܦܠܛܝ. ܐܝܢܐ ܡܘ ܒܬ ܥܒܕܝ؟ ܘܐܢܐ ܟܠܝܐ ܬܪܝ ܥܕܢܐ ܬܡܘ، ܗܐ ܚܘܪܝ، ܡܘܕܝ ܝܠܗ ܒܪܝܐ، ܝܕܥܬ ܡܘܕܝ ܗܘܝܐ، ܐܢܫ̈ܐ ܒܟܬܬ̈ܐ ܟܠܗ ܓܡܝܥܐ، ܣܝܥܬܐ ܕܙܡܪ̈ܐ ܨܠܝܐ ܗܩܘܝܐ ܩܨܬܐ ܩܐ ܐܘܕܠܐ، ܡܘܕܝ ܝܠܗ ܐܝܐ ܐܢܫ̈ܐ، ܡܘܕܝ ܝܠܗ ܐܝܐ؟ ܠܐ ܗܘܝܢܐ ܒܬܪ ܦܪܕܐ، ܗܠܐ ܨܠܘܝܐ ܝܢܐ، ܗܠܐ ܦܪܦܘܠܐ ܝܢܐ، ܗܠܐ ܠܐ ܝܢܐ ܦܘܪܩܐ، ܠܐ ܝܢܐ ܡܘܟܡܠܐ ܦܓܪܐ ܘܕܡܐ ܕܡܪܢ ܓܪܓ ܦܐܫ ܡܘܟܡܠܐ. ܠܐ ܗܘܝܐ ܦܠܛ ܡܢ ܓܘ ܩܢܟܐ. ܐܢ ܝܠܗ ܦܝܫܐ ܚܕ ܗܕܟܐ، ܐܢ ܝܠܗ ܦܝܫܐ ܚܕ ܗܕܟܐ، ܓܪܓ ܫܪܟܝ ܒܝܗ ܟܠܗ. ܟܠܗ ܐܟܠܝ ܠܗ، ܘܟܠܗ ܫܬܝ ܠܗ. ܘܐܢܐ ܐܚܪܢܐ ܕܘܢܐ ܟܠܝܐ ܠܐܟܐ، ܟܝܦ ܘܓܪܓܘܪܐ، ܩܡܘܕܝ ܝܗܘܐ ܩܡܬܐ ܒܝܬܐ ܕܡܥܡܘܕܝܬܐ ܒܢܘܫܐ؟ ܩܡܘ؟ ܩܕ ܠܐ ܐܬܐ ܐܢܫܐ ܒܥܐ ܥܒܕܝ ܡܥܡܘܕܝܬܐ ܕܘܢܐ ܟܠܝܐ، ܡܘܝܐ ܝܢܐ ܚܕ ܝܠܐ ܙܥܘܪܐ ܒܥܐ ܡܥܡܕܝ ܠܗ، ܗܘܣܐ ܘܗܪܓܐ ܝܠܗ، ܙܒܢܬܐ ܘܙܒܢܬܐ ܝܠܗ، ܘܟܪܟܪܝܬܐ ܝܢܐ، ܘܟܟܠܝܬܐ ܝܢܐ، ܘܠܐ ܝܕܥܢ ܡܘܕܝ. ܗܠܐ ܕܘܢܐ ܓܘ ܩܢܟܐ ܟܗܢܐ ܘܫܡܫܐ. ܩܡܘ؟ ܣܒܒ ܠܐ ܝܢܐ ܦܘܪܡܝܘܗ ܪܙܐ. ܠܐ ܝܠܗ ܒܚܝܠܐ، ܠܐ ܝܢܐ ܦܘܪܡܝܘܗ ܪܙܐ. ܫܩܝܠܐ ܝܠܗ ܩܘܪܒܢܐ، ܕܘܙ. ܐܝܢܐ ܗܘܐ ܠܗ ܟܠܝܐ ܒܣ ܡܘ ܝܠܗ ܗܡܙܘܡܐ؟ ܦܗܡܢܝܬܘܢ، ܗܡܙܡܝܬܐ ܒܛܝܠܐ ܓܘ ܝܢܐ ܡܛܝܐ ܓܘ ܩܢܟܐ ܝܘܚ ܒܫܡܥܝܘܗ. ܦܩܘܢ. ܓܢܗܐ ܕܡܢܝ ܝܠܗ ܫܡܫܐ؟ ܓܢܗܐ ܕܐܢܫ̈ܐ. ܗܝܟ ܠܐ ܝܠܗ ܓܢܗܐ ܕܟܗܢܐ، ܗܡܫܐ ܓܢܗܐ ܕܒܪܢܫܐ. ܐܢ ܟܠ ܚܕ ܒܪܢܫܐ ܬܚܡܢ ܓܢܗ ܩܐ ܓܢܗ، ܐܢܐ ܐܝܟܐ ܝܘܢ، ܕܒܩ ܠܗ ܓܢܗ، ܗܘܐ معقول، ܗܡܢ ܥܠܝ، ܗܡܢ ܥܠܝ. ܗܝܟ ܡܢܕܝ ܠܐ ܗܘܐ. ܫܡܫܐ، ܕܘܣ ܬܚܣܝܡܐ. ܐܚܟܝ ܫܡܫܐ، ܟܡܐ ܡܢ ܕܐܢ ܐܢܫ̈ܐ ܕܝܢ ܐܝܬܠܢ، ܐܡܐ ܦܪܡܬܐ ܕܡܦܪܘܡܐ ܩܬܢ ܐܕܝܐ ܝܕܥܝ ܠܗ. ܩܡܘ ܚܝܐ ܐܕܝܐ ܐܘܐ ܟܬܒܐ، ܗܘܐ ܠܗ ܐܘ ܕܝܠܗ ܡܣܟܢܐ ܦܘܫܩܐ ܒ7 ܠܫܢ̈ܐ، ܗܘܐ ܠܗ ܡܘܬܒܐ ܩܕܡܝܬܢ. ܡܘܕܝ ܐܡܪܗ ܗܘ ܝܘܡܐ ܐܝ ܒܟܬܐ؟ ܐܡܪܗ ܐܟ ܫܡܫܐ ܐܢܐ ܠܐ ܝܘܢ ܒܝܕܥܝܐ، ܝܥܢܝ، ܡܐܝܟܐ ܝܘܬ ܒܝܕܥܝܐ؟ ܡܐܝܟܐ ܐܘܐ ܟܬܒܐ؟ ܐܡܪܗ ܐܟܪ ܐܘܐ ܟܬܒܐ ܡܐܝܟܐ؟ ܐܡܪܗ ܗܘܐ ܠܗ ܓܘ ܚܢܟ. So ܐܢ ܠܐ ܦܬܚܬ ܠܗ ܟܬܒܐ ܠܐ ܦܪܡܝܬ ܡܘ ܝܠܗ ܩܨܬ، ܐܝܢܐ ܦܬܘܚ ܠܗ ܥܕܢܐ ܕܝܢܐ ܙܐ ܚܝܝ. ܐܢ ܟܠ ܡܢܕܝ ܝܘܚ ܡܬܘܝܐ ܠscreen، ܝܘܚ ܒܐܡܪܐ ܝܘܚ ܓܘ page 26. Okay، ܙܐ screen ܝܘܚ ܒܐܡܪܐ ܓܘ page 26. So ܐܢܬ ܩܡܘ ܠܐ ܝܘܬ ܓܘ page 26؟ ܣܒܒ ܝܕܥܬ ܩܡܘܕܝ؟ ܐܝܬ ܬܪܝ ܣܒܒ̈ܐ. ܚܕ ܐܢܐ ܠܐ ܝܘܬ ܫܘܪܝܐ ܡܢ ܟܗܢܐ ܩܕ ܐܙܠܬ ܒܝܗ. ܐܚܪܬܐ ܐܬܝ ܕܪܢܓ. ܝܢ ܠܐ ܒܥܝܬ ܡܬܬ ܒܠܐ، ܠܐ ܒܥܝܬ ܩܪܬ. ܚܕ ܡܢ ܬܪܝ. ܠܐ ܒܥܝܬ ܡܬܬ ܒܠܐ. ܠܐ، ܫܡܫܐ ܐܢܐ ܗܡܙܘܡܐ system، ܕܝܬ ܗܡܙܘܡܐ ܒܣ ܡܢ ܫܪܝܬܐ ܕܟܬܒܐ، ܗܠ ܕܝܚ ܡܛܐ ܠܕܕܘܫ، ܡܬܠܐ ܩܡ ܩܘܪܒܢܐ. ܐܝܐ video ܩܡܘ ܝܠܗ؟ ܗܐ؟ ܐܝܐ video ܩܡܘ ܝܠܗ ܕܝܚ ܒܫܩܠܗ؟ ܐܝܐ ܝܠܗ ܓܘ YouTube. ܐܚܪ ܐܕܝܐ ܝܠܗ، ܐܝܢܐ ܕܝܪܚ ܠܗ ܒܬܪܗ. ܐܝܐ ܝܕܥܬ ܓܗܐ ܟܡܐ ܝܠܗ ܕܝܢ ܥܒܕܐ ܐܘܐ class؟ ܐܘܐ class ܕܬܠܬܐ ܝܠܗ ܕܝܢ ܥܒܕܐ ܓܘ ܕܐܝܐ ܫܢܬܐ. Okay، ܫܡܫܐ، ܟܡܐ ܒܘܫ ܒܪܢܫܘܬܐ ܒܚܙܝܐ ܝܠܗ program. ܐܝܓܗ ܐܝܢ ܗܕܝܐ ܐܝܢ، ܐܢܝ ܡܘ ܥܒܕܢܗ ܐܢܐ؟ ܐܢܝ ܡܘ ܡܨܢ ܥܒܕܢܗ ܐܢܐ؟ ܠܐ، ܐܝܬ، ܐܗܐ ܝܠܗ ܚܠܛܐ. ܐܝܟܐ؟ مثلا، ܪܘܒܐ ܨܦܝܝ ܪܒܝ ܩܫܐ، ܠܐ ܐܚܟܝ ܡܟܪܙ ܒܐܘܢܓܠܝܘܢ ܐܚܟܝ. ܝܠܗ ܗܡܙܡ ܩܘܪܒܢܐ، ܗܡܙܡ ܕܚܘܬܐ ܕܥܘܡܪܐ، ܕܚܘܬܐ ܕܥܘܡܪܐ. ܝܥܢܝ، ܬܪܝ ܡܢܕܝܢ̈ܐ، ܬܪܝ ܡܢܕܝܢ̈ܐ ܡܚܝ. ܬܪܝ ܛܝܪ̈ܐ ܡܚܝ ܒܚܕ ܟܐܦܐ. ܐܝܢܐ ܐܢܐ ܒܩܪܢ ܚܕ ܒܘܩܪܐ. ܟܗܢܐ ܗܘܐ ܠܗ ܗܘܝܐ ܠܫܢܐ ܡܣܬܐ، ܟܠ ܝܘܡ ܐܡܪܐ ܝܠܗ ܠܒܝܫܬܘܟܘܢ ܗܘܝܐ معقول. ܒܠܒܫܐ ܝܢܐ معقول؟ ܩܡܘ ܠܐ؟ ܗܪ ܟܗܢܐ ܗܘܐ ܠܗ ܒܐܡܪܐ ܟܠ ܝܘܡ ܠܒܝܫܬܘܟܘܢ ܗܘܝܐ معقول. ܐܠܗܐ ܡܘܠܒܫ ܠܗ ܩܐ ܐܕܡ ܘܚܘܐ ܓܘܠܐ ܡܢ ܩܕܠܗ ܗܠ ܐܩܠܬܗ. ܐܝܢܐ ܡܐ ܠܗ ܡܫܡܘܥܐ؟ ܐܝܓܗ ܩܡܘ ܠܕܗܝ ܐܚܪܬܐ ܒܡܫܡܥܝ؟ ܐܢ ܠܕܐܝܐ ܠܐ ܝܢܐ ܡܫܡܘܥܐ، ܐܢ ܦܓܪܗ ܡܚܙܘܝܐ ܝܢܐ ܩܡ ܬܪܘܢܘܣ ܕܐܠܗܐ، ܩܡܘ ܠܕܗܝ ܐܚܪܬܐ ܒܚܫܒܐ ܕܡܫܡܥܝ؟ ܐܚܪ ܕܘܝܬ ܪܒܝ ܩܫܐ ܐܡܪܐ ܠܐ ܝܠܗ ܕܘܝܬ ܐܢܬ ܐܡܪܐ ܫܡܫܐ. ܕܘܝܬ ܐܢܬ ܡܦܪܘܡܐ، ܡܥܒܘܪ ܚܕ ܗܡܙܡܢ. ܒܪܐ ܡܢܟ ܚܝܝ. ܡܥܒܘܪ ܚܕ ܗܡܙܡܢ ܓܘ ܡܘܚܐ ܕܚܕ ܒܪܢܫܐ، ܒܫܩܠܐ ܝܠܗ ܐܝ ܗܡܙܡܢ، ܐܕܝܐ ܒܠܟܐ ܓܚܟ ܒܝܗ، ܐܝܢܐ ܚܕܟܐ ܛܘܪܐ ܥܕܢܐ ܬܚܡܢ، calculation ܕܗܘ ܓܘ ܡܘܚܗ. ܐܝܢܐ ܠܐ ܝܠܗ ܪܒܝ ܩܫܐ ܐܚܟܝ ܐܡܪܐ ܠܐ ܠܒܫܘܢ ܗܕܟܐ، ܠܐ ܥܒܕܘܢ ܗܕܟܐ. ܐܝܢܐ ܩܡ ܚܕܟܡܐ ܥܕܢܐ ܗܪ ܕܐܡܝܪܘܟ ܠܐ ܚܙܚ ܘܐܝܐ ܒܐܬܝܐ ܝܠܗ ܩܐ ܡܚܛܝܬܢ. ܐܝܕܢ ܐܢܝ ܡܢܕܝܢ̈ܐ ܐܢ ܬܢܝ ܠܗܘܢ ܪܒܝ ܩܫܐ، ܐܝܟ ܕܐܢܬ ܕܐܡܪܐ ܐܝܟ ܕܗܘܐ، ܐܝܕܢ ܕܗܘܐ ܫܘܚܠܦܐ ܒܠܟܐ. ܐܚܪܢܐ، ܐܝܢ ܐܢܐ ܡܢܘܟ ܝܘܢ ܕܘܙ ܝܘܬ، ܐܢܐ ܟܐ ܗܡܢܢ ܩܕ، ܗܠܒܬ ܟܗܢܐ، ܐܢ ܟܠ ܝܘܡ، ܟܠ ܚܕܒܫܒܐ، ܫܩܠ ܚܕ ܓܪܓܐ ܡܢ ܐܪ̈ܙܐ ܩܕܝܫ̈ܐ ܘܡܦܪܡ ܠܗ ܩܐ ܐܢܫ̈ܐ، ܓܘ ܡܟܪܙܬܐ، ܐܢܐ ܒܚܫܒܢ ܗܪ ܚܕ 10 ܓܢܬ̈ܐ ܒܫܩܠܝ ܠܗ. ܒܝܕܥܝܐ، ܗܪ ܚܕ 10 ܓܢܬ̈ܐ ܒܫܩܠܝ ܠܗ. ܙܒܘܢ، ܠܐ ܣܦܪܝܬܘܢ ܟܠܗ ܒܪܢܫܐ ܝܕܥ ܡܘܕܝ ܟܗܢܐ ܡܘܟܪܙ ܠܗ. ܠܐ ܣܦܪܝܬܘܢ ܗܘ ܡܢܕܝ، ܙܚܡܬ ܝܠܗ. ܪܒܐ ܙܚܡܬ ܝܠܗ. ܣܒܒ ܐܝܬ ܚܕܟܡܐ ܐܢܫ̈ܐ ܐܝܡܢ ܟܗܢܐ ܡܟܪܙ ܐܘܦ ܩܝܬܐ ܩܝܬܐ ܠܗ، ܚܫܒܝ ܒܣܐ ܝܠܗ ܗܡܙܘܡܐ. ܒܝܕܥܝܐ ܝܬܘܢ؟ So ܓܪܓ ܗܘ ܚܫܐ. ܠܐ ܝܠܗ ܡܥܢܝܘܗ، ܡܘܕܝ ܐܡܝܪܗ ܡܫܝܚܐ؟ ܐܡܝܪܗ ܦܠܝܛ ܠܗ ܙܪܥܢܐ ܒܙܪܥܐ ܚܛ̈ܐ، ܒܙܪܥܐ ܙܪܘܥܬܐ، ܚܛ̈ܐ، ܚܛ̈ܐ ܝܠܗ ܗܡܙܡܢ ܕܐܠܗܐ. ܘܡܘܕܝ ܗܘܐ؟ ܚܕܟܡܐ ܢܦܠ ܠܗܘܢ ܥܠ ܐܪܥܐ ܟܐܦܢܬܐ. So ܚܕ ܐܢܫܐ، ܗܝ ܥܕܢܐ ܕܗܘܐ ܝܬܝܒܐ ܓܘ ܥܘܡܪܐ، ܗܡܢ ܥܠܝ، ܚܕ ܡܢ ܕܐܢܝ ܐܢܫ̈ܐ، ܚܕ ܓܘ ܟܠ ܐܪܒܥܐ، ܝܠܗ ܠܒܐ ܕܟܐܦܐ. ܗܘ ܐܚܪܢܐ ܢܦܠ ܠܗ ܦܠܓܐ ܠܐܪܥܐ ܟܐܦܢܬܐ ܘܦܠܓܐ ܥܦܪܐ. ܠܝܬ ܗܘܐ ܠܗ ܪܒܐ ܥܩܪܐ، ܩܝܡ ܠܗ، ܕܝܗܘܐ ܥܦܪܢܬܐ ܩܝܡ ܠܗ، ܐܝܢܐ ܕܥܩܪܐ ܠܝܬ ܗܘܐ ܠܗ، ܚܕܟܐ ܫܡܫܐ ܡܚܐ ܠܗ. ܫܡܫܐ ܡܘܕܝ ܝܠܗ؟ ܫܡܫܐ ܝܠܗ ܓܘܪܒܐ ܕܕܘܢܝܐ ܝܠܗ. ܚܕܟܐ ܫܚܢܐ، ܐܫܬܐ ܩܝܕ ܠܗ. So ܐܘܦ ܐܝܐ ܝܠܗ ܚܕ ܐܪܕܐ ܕܚܕ ܠܒܐ ܕܚܕ ܐܢܫܐ ܐܚܪܢܐ ܕܝܠܗ ܝܬܝܒܐ ܬܡܐ. ܚܪܬܐ، ܗܘ ܐܚܪܢܐ ܫܡܥ ܠܗ ܠܗܡܙܡܢ، ܐܝܢܐ ܐܝܟܐ ܝܗܘܐ ܙܪܝܥܐ؟ ܓܘ ܟܬܘ̈ܐ. ܟܬܘ̈ܐ ܩܝܡ ܠܗܘܢ، ܫܗܘܬܝܬ̈ܐ ܕܐܪܥܐ، ܒܘܣܡܐ ܕܐܪܥܐ، temptation ܕܐܪܥܐ ܩܡ ܚܢܩܝ ܠܗ. So ܦܠܝܛ ܠܗ ܐܘܦ ܐܘܢ ܩܡ ܚܣܪ ܠܗ ܗܝ ܗܡܙܡܢ ܕܐܠܗܐ. ܙܒܘܢ ܐܢܐ ܬܠܬܐ، ܗܘ ܕܐܪܒܥܐ ܡܢܝ ܝܗܘܐ؟ ܐܪܥܐ ܫܡܝܢܬܐ، ܐܪܥܐ ܒܣܝܡܬܐ، ܐܪܥܐ ܩܝܢܬܐ، ܐܪܥܐ ܕܝܗܒܐ ܛܥܘܢܝܬ̈ܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܗܒ ܠܗ ܒ30 ܘܒ60 ܘܒ100. ܩܡܘ؟ ܢܦܠ ܠܗ ܓܘ ܕܗܝ ܐܪܥܐ. ܩܡܘ ܒ30؟ ܣܒܒ ܐܢ ܚܕ ܐܢܫܐ ܐܬܝܐ ܝܠܗ ܒܬ ܥܘܡܪܐ ܩܕ ܦܠܚ ܓܘ ܥܕܬܐ، ܐܬܝܐ ܝܠܗ ܦܠܚ ܗܘ ܒܥܘܡܪܐ ܓܘܪܐ، 30 ܫܢ̈ܐ ܒܬ ܝܗܒܠ 30% ܛܥܘܢܝܬ̈ܐ. ܗܘ ܐܚܪܢܐ ܐܬܝܐ ܝܠܗ ܓܘ ܦܠܓܐ ܕܥܘܡܪܐ ܒܬ ܝܗܒܠ 60%. ܗܘ ܕܝܠܗ ܡܢ ܟܣܐ ܕܝܡܗ ܒܬ ܝܗܒܠ 100%. So، ܩܡ ܗܘܝ ܠܢ ܐܪܒܥܐ ܦܨܠ̈ܐ ܕܐܢܫ̈ܐ. ܓܘ ܟܠ ܐܪܒܥܐ، ܬܠܬܐ ܒܬ ܛܠܩܝ ܠܗ ܗܡܙܡܢ، ܚܕ ܒܬ ܩܦܝ ܠܗ. ܘܓܘ ܕܐܢܝ ܚܕ ܐܝܬܢ ܗܘ ܕܩܦܝ ܠܗ ܘܝܗܒܠ ܛܥܘܢܝܬ̈ܐ ܒܝܗ، ܐܢ ܝܠܗ ܐܬܝܐ ܕܪܢܓ ܠܥܕܬܐ، ܐܢ ܝܠܗ ܐܬܝܐ ܓܠܕܐ ܒܥܘܡܪܐ. So ܗܘ ܒܬ ܩܦܐ ܘܒܬ ܝܗܒܠ ܛܥܘܢܝܬ̈ܐ ܡܐܟ ܕܝܠܗ ܠܙܡ ܩܐ ܦܘܠܚܢܐ ܕܝܗ ܒܬ ܦܠܚ ܠܗ ܓܘ ܥܕܬܐ. So ܩܐ ܒܘܬ ܗܕܟ ܚܝܚܘܢܘܟ، ܐܢܐ ܡܢܘܟ ܝܘܢ، ܪܒܐ ܡܢܘܟ ܝܘܢ. ܐܢܐ ܐܢ ܗܘܢ ܓܒܐ ܕܟܗܢܐ، أصلاً، ܡܟܪܙܢ ܠܗ ܪܙܐ ܡܢ ܫܪܝܬܐ ܗܠ ܦܪܩܬܐ، ܘܒܬ ܥܒܕܢ ܠܗ special. ܐܝܢܐ ܗܠܒܬ ܗܘ choice ܕܟܗܢܐ ܝܠܗ. ܐܚܟܝ ܐܢܐ ܗܘ ܡܢܕܝ ܕܝܘܢ ܒܚܙܝܐ، ܘܗܪ ܡܐܟ ܕܐܡܝܪܗ ܡܫܝܚܐ ܗܘ ܡܢܕܝ ܝܠܗ. ܐܡܝܪܗ ܗܪ ܕܗܘܝܐ ܡܐܟ ܥܕܢܐ ܕܢܘܚ، ܥܕܢܐ ܕܐܬܐ. ܡܘܕܝ ܗܘܐ ܒܥܕܢܐ ܕܢܘܚ؟ ܠܐ، ܠܐ. ܐܢܫ̈ܐ ܠܐ ܡܘܫܡܥ ܠܗܘܢ. ܠܐ ܡܘܫܡܥ ܠܗܘܢ. ܡܘܕܝ ܐܢܫ̈ܐ ܠܐ ܡܘܫܡܥ ܠܗܘܢ. You know, what I was gonna say is that, you know, church is not, it's like a school. Yeah. It's up to the individuals to listen to the priest for whatever it is, and then if he wants to be interested more, he should be able to come to this class, study Bible on his own, you know, in his own time. Absolutely. That's how you do it, but it's gotta come from within first. How long we've been doing these classes? How long we've been doing these classes? 7 years? Oh, yeah. So what happened? We're still learning. Some people don't know about this class. ܒܝܢܐ؟ Yeah. No, trust me. ܚܕ ܐܢܫ̈ܐ ܠܐ ܝܕܥܝ ܒܐܝܐ class. ܠܐ، ܡܘܕܝ ܐܡܝܪܗ، ܡܘ ܐܡܝܪܗ ܡܫܝܚܐ؟ ܐܡܝܪܗ ܠܐ ܡܫܡܥܝ، ܠܐ ܝܠܗ ܕܠܐ ܝܕܥܝ، ܠܐ ܡܫܡܥܝ. ܙܐ، ܝܕܥܬ ܡܘܕܝ ܝܠܗ؟ مستحيل، مستحيل، it's impossible. ܐܢܐ ܐܝܬ ܠܝ ܚܘܒܐ ܕܟܬܒܐ ܩܕܝܫܐ ܘܠܐ ܐܙܠܢ ܛܥܘܢ ܐܝܟܐ ܝܠܗ ܗܡܙܡܢ ܕܐܠܗܐ. It's impossible. ܝܥܢܝ ܠܐ ܗܘܝܐ ܐܢܐ ܚܙܝܬ ܠܝ ܟܬܒܐ ܩܕܝܫܐ ܓܘ ܐܝܕܝ ܘܚܝܫܐ ܒܪܩܕܐ ܕܝܣܟܘ. It doesn't work. ܠܐ ܗܘܝܐ. ܐܢܐ ܚܝܫܢ ܩܕ ܛܥܘܢ ܡܢܝ ܒܗܡܙܡ ܒܣ ܟܬܒܐ ܩܕܝܫܐ. ܒܥܝܢ ܡܫܡܥܢ ܐܠܗ. ܒܥܝܢ ܝܠܦܢ ܡܢܗ. ܒܥܝܢ ܦܪܡܝܢ ܗܘ ܕܐܟܝ ܦܫܩ ܠܗ ܩܐܠܝ ܟܬܒܐ ܩܕܝܫܐ. ܐܢܐ ܦܘܪܦܣܢ ܡܫܡܘܥܐ ܠܕܐܘܐ ܘܕܐܘܐ ܩܕ ܚܙܢ ܡܘܕܝ ܝܠܗ ܦܘܫܩܗ. ܪܒܐ ܡܢܗ ܠܐ ܣܙܓܪܢ ܡܢܗ. ܩܡܘ؟ ܣܒܒ ܓܠܛܐ ܝܢܐ ܦܫܘܩܐ ܟܬܒܐ ܩܕܝܫܐ، ܡܓܠܘܛܐ ܝܢܐ ܐܢܫ̈ܐ. ܘܝܢܐ ܒܚܫܐ ܐܝܟ ܕܡܥܡܘܕܘ ܐܢܫ̈ܐ. ܐܡܪܢ ܐܚܘܢܝ ܐܝܐ ܓܠܛܐ ܝܠܗ. ܠܐ ܗܘܝܐ ܡܥܡܕܬ ܠܗ ܐܢܫܐ ܩܕ ܠܐ ܝܠܗ ܦܘܪܡܝܬܐ، ܐܢܬ ܡܦܪܡ ܩܠܝ ܩܪܝ ܠܗ، ܚܙܝ ܡܥܡܕܬ ܠܝ، ܠܐ ܡܨܐ. So ܩܐ ܒܘܬ ܗܕܟ ܚܬܝ، ܠܐ ܝܠܗ ܩܨܬ ܐܢܫ̈ܐ ܠܐ ܝܕܥܝ ܒܣ ܕclass. ܡܘ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ؟ ܚܘܫ ܚܙܐ ܠܗ ܓܘ ܒܝܬ ܛܝܡܬܐܘܣ، ܒܝܬ ܛܝܡܬܐܘܣ 4، ܓܪܓܐ 3. ܡܘܕܝ ܝܠܗ ܒܐܡܪܐ؟ Second Timothy، Second Timothy، ܘܠܘ ܦܠܝܛ ܠܢ ܡܢ ܟܠܣܢ، ܐܝܢܐ ܒܬ ܥܒܪܚ ܡܢܕܪܫ. Second Timothy 4، ܡܘܕܝ ܝܠܗ ܒܐܡܪܐ ܓܘ ܓܪܓܐ 3؟ Second Timothy 4 ܓܘ ܓܪܓܐ 3 ܘ4، ܒܐܡܪܐ ܝܠܗ، ܒܐܡܪܐ ܝܠܗ، ܗܐ، ܩܪܝ ܠܗ ܚܬܝ. ܣܒܒ ܒܬ ܐܬܐ ܙܒܢܐ ܕܐܢܫ̈ܐ ܠܐ ܡܨܝܬܝ ܒܠܒܢ̈ܐ ܫܪܝܪ̈ܐ، ܐܝܢܐ ܐܝܟ ܫܗܘܬܝܬ̈ܐ ܡܙܝܕܝ ܓܢܝܗܝ ܡܠܦܢ̈ܐ، ܗܡܙܡܝ. ܗܡܙܡܝ ܐܝܟ ܛܠܒ ܠܒܝܗܝ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܢܫ̈ܐ ܠܐ ܡܨܝܬܝ ܠܗܡܙܡܢ ܕܫܪܪܐ، ܕܐܙܠܝ ܡܨܝܬܝ ܠܡܘܕܝ؟ ܠܚܕ ܐܢܫܐ ܕܗܡܙܡ ܐܝܟ ܕܠܒܝܗܝ ܛܠܒ. ܗܡܙܡ ܐܝܟ ܕܠܒܝ ܛܠܒ. ܕܓܠܝ. ܚܣ ܡܢܘܟܘܢ، ܕܓܠܝ. ܕܓܠܝ. ܡܘܪ ܠܐ ܬܚܡܢ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ once you're saved, you're always saved. ܐܝܐ ܝܠܗ ܕܘܓܠܐ ܓܘ ܕܘܓܠܐ ܓܘ ܕܘܓܠܐ. Not once you're saved, you're always saved. There is no such thing in the world. ܐܕܝܘܡ ܝܘܬ saved، ܩܘܕܡܐ ܚܛܝ ܠܘܟ، you're out of the picture. Out. That is my preaching. That's true. ܩܡܘ؟ ܣܒܒ ܩܪܬ ܠܗ ܓܘ ܥܒܪܝܐ 10، ܓܪܓܐ ܕ26، 27. ܒܐܡܪܐ ܐܢ ܚܛܬ ܒܨܒܝܢܐ ܕܓܢܘܟ، ܒܬܪ ܕܝܬ ܒܘܗܪܢܐ، ܒܬܪ ܕܝܬ ܦܝܫܐ ܒܘܗܪܢܐ، ܒܬܪ ܕܝܬ ܩܘܒܠܐ ܡܪܢ، ܕܐܟܝ ܚܛܬ ܒܨܒܝܢܐ ܕܓܢܘܟ؟ How is that? How are you saved because you're always saved? It doesn't work that way. No, ܠܝܬ ܗܕܟܐ. ܝܥܢܝ ܐܕܝܐ ܚܕ ܟܗܢܐ ܪܚܩܐ ܡܢܘܟܘܢ ܕܝܠܗ ܒܫܩܠܐ ܚܕ ܝܠܐ ܙܥܘܪܐ ܒܬ ܡܚܐ ܡܢܗ، he is saved? How? ܐܝܬ repentance ܩܐܠܗ؟ No way. No way. It's impossible. There is no way out. No way out. ܡܪܢ ܡܢܘܟܘܢ ܚܝ. No way out. ܠܐ ܡܨܬ ܓܚܟܬ ܚܣ ܠܝ ܒܘܬ ܐܠܗܐ. ܗܡ ܦܠܚܬ ܓܘ ܚܩܠܐ ܕܐܠܗܐ، ܘܗܡ ܫܩܠܬ ܚܕ ܝܠܐ ܙܥܘܪܐ ܕܡܚܬ ܡܢܗ. How is that? How can you say once you're saved, you're always saved? Well, he was a priest, he was saved. You know what happened? Doesn't work that way. ܝܠܗ ܥܒܪܝܐ 10، 26، 27، ܒܐܡܪܐ ܐܚܪܢܐ ܠܝܬܢ ܦܝܫܐ ܫܘܦܐ ܩܐ ܕܒܚܐ. ܒܣܦܪܘܟ ܝܠܗ ܓܗܢܐ ܢܘܪܢܬܐ. So ܚܕ ܐܢܫܐ ܒܐܬܝܐ ܝܠܗ ܡܫܚܘܕܐ ܒܕܗܝ ܐܘܪܚܐ ܕܗܘ ܒܥܐ ܛܠܩ ܠܗܘܢ ܐܢܫ̈ܐ. ܩܡܘ؟ ܣܒܒ ܒܥܐ ܥܒܕ ܠܗ ܟܠ ܡܢܕܝ rosy. No. ܗܝ ܡܟܪܙܬܐ ܒܘܫ ܕܘܙ ܝܠܗ ܐܝܡܢ ܦܠܛܬ ܡܢ ܚܘܬ ܕܒܟܝܐ. That is the real preaching of Christianity. ܡܫܝܚܐ ܠܐ ܝܠܗ ܐܡܝܪܐ ܗܘ ܕܐܬܐ ܒܬܪܝ ܚܝܐ ܒܬ ܗܘܝ ܒܣܝܡܐ، ܒܬ ܗܘܐ ܒܐܟܠܐ ܘܒܫܬܝܐ. ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܐܢܐ ܐܬܐ ܠܝ ܩܕ ܝܗܒܢܘܟܘܢ ܚܝ̈ܐ ܒܡܠܝܘܬܐ، ܘܒܡܠܝܘܬܐ ܒܬ ܝܗܒܢܘܟܘܢ ܚܝ̈ܐ. ܝܕܥܝܬܘܢ ܡܘܕܝ ܝܢܐ ܡܟܪܘܙܐ ܐܕܝܘܡ ܝܘܡܐ ܛܠܘܩܐ ܐܢܫ̈ܐ؟ ܒܐܡܪܐ that's why I am rich. God is giving me. I'm gonna sit and eat and enjoy my life because I'm Christian. So ܡܫܝܚܐ ܩܡ ܝܗܒܠ ܠܝ abundantly. ܚܘܫ ܡܘܪ ܩܐ ܕܗܝ ܝܡܐ ܕܝܠܗ ܒܪܘܢܗ 20 ܫܢ̈ܐ ܛܡܘܪܐ، ܩܕ ܐܝܬ ܠܗ ܚܝ̈ܐ ܒܡܠܝܘܬܐ ܘܒܡܠܝܘܬܐ ܡܫܝܚܐ ܝܗܒܐ ܝܠܗ ܩܐܠܗ. How? How? ܡܫܝܚܐ ܗܡܙܘܡܐ ܝܠܗ ܒܣ ܕܐܝܡܢ ܡܠܟܘܬܐ ܐܬܝܐ ܒܝܗܒܠ ܠܘܟ ܚܝ̈ܐ abundantly. ܩܡܘ؟ ܣܒܒ ܐܕܝܘܡ ܝܘܡܐ ܐܢܐ ܠܐ ܦܫܡܢ ܘܠܐ ܥܓܙܢ ܘܠܐ ܣܩܕܢ ܒܘܬ ܓܘܪܒܐ ܕܐܬܝ ܥܠܝ، ܐܦܢ ܒܬ ܡܡܪܥܝ ܠܝ، ܐܦܢ ܒܬ ܥܓܙܝ ܠܝ، ܐܦܢ ܚܝܘܬܝ ܒܬ ܗܘܝܐ ܡܪܝܪܬܐ، ܐܝܢܐ ܗܝܒܝ ܝܠܗ ܒܘܬ ܡܘܕܝ؟ ܚܝܘܬܐ ܒܘܬ ܡܪܢ. ܐܡܝܢ. ܣܒܪܐ ܛܒܐ ܠܐܘܢܝ ܐܢܫܐ. ܐܡܝܢ. So ܐܢܬ ܕܐܟܝ ܒܐܬܝܐ ܡܟܪܘܙܐ ܩܐ ܐܢܫ̈ܐ ܐܡܪܬ no, you have to be rich؟ ܝܕܥܬ ܚܕ ܐܢܫܐ ܡܘܕܝ ܐܡܪܐ، ܚܕ preacher. ܐܢܐ ܥܓܒ ܠܝ ܒܝܗ. ܐܡܪܐ ܠܐ ܗܘܝܐ ܟܪܣܛܝܢܐ ܗܘܝ ܡܣܟܢܐ. ܗܘܝ ܡܣܟܢܐ. ܓܪܓ ܗܘܐ ܡܠܝܐ ܒܝܬܗ، ܓܪܓ ܗܡܫܐ ܗܘܝ ܠܗ. How is that, for God's sake? You making bundles of money ܡܢ ܕܐܢܝ ܐܢܫ̈ܐ ܘܐܡܪܬ ܩܐܠܗ ܠܐ ܗܘܝܐ ܟܪܣܛܝܢܐ ܡܣܟܢܐ. ܗܡܫܐ ܩܡ ܚܕܐ ܠܗ ܚܕ ܝܘܡ ܬܪܝ ܫܢ̈ܐ ܒܟܬܐ، ܗܐ؟ ܟܠܗ ܕܚܝܘܗ ܝܗܒܠܬܐ ܝܠܗ ܩܐ ܥܘܡܪܐ، ܠܐ ܐܢܐ. ܚܪܬܐ ܡܪܝ ܠܗ، ܠܐ ܝܕܥܢ ܟܡܐ ܝܪ̈ܚܐ، ܠܐ ܚܫ ܠܗ ܠܥܘܡܪܐ، ܠܐ ܝܗܒ ܠܗ donation ܕܝܗ. ܚܫ ܠܗ ܒܬܪ ܒܣܡ ܠܗ، ܚܫ ܠܗ ܠܥܘܡܪܐ، ܥܒܪܗ، ܩܡ ܟܐܡܪܗ ܐܝܐ preacher ܕܝܗ، whatever is it. ܐܡܪܗ ܩܡܘܕܝ ܝܢܐ، ܐܡܪܗ ܐܢܬ ܠܐ ܐܬܝܬܐ ܡܢܝ ܡܠܬ ܝܘܬ. ܐܡܪܗ ܒܣ ܐܢܐ ܐܢܐ 50,000 ܝܗܒܠܬܢ ܩܕ ܐܠܗܐ ܙܘܙ̈ܐ. ܩܡ ܟܐܡܪܗ ܡܢܗ، ܐܡܪܗ ܠܐ ܐܬܝܬ ܐܚܪܢܐ. ܕܘܣ، ܗܕܟ ܝܠܗ. ܟܬܒܐ ܩܕܝܫܐ ܡܦܪܘܡܐ ܝܠܗ ܩܠ. ܠܐ ܗܘܐ ܠܗ ܐܘܐ ܐܝܛܪ 6 ܡܠܝܘܢ̈ܐ ܕܘܠܪ̈ܐ ܒܝܬܐ ܝܠܗ، ܐܝܬ ܠܗ airport، ܐܝܬ ܠܗ ܛܝܪܐ. ܫܩܠ ܠܗ ܙܘܙ̈ܐ ܡܢܗ، ܙܐ ܡܟܪܙ ܚܕܐ ܓܗܐ ܐܚܪܬܐ ܟܬܒܐ ܩܕܝܫܐ. ܐܡܪܐ ܡܫܝܚܐ، ܩܘܒܠ ܠܘܟܘܢ ܚܘܪܝ ܓܪܓ ܗܘܝܬܘܢ ܚܘܪܝ. ܐܡܪܐ ܦܥܠܐ ܚܫܝܚܐ ܝܠܗ ܠܗܩܐ، ܗܩܐ، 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 ܐܝܬ ܝܥܢܝ ܡܘ؟ ܦܘܠܘܣ ܫܠܝܚܐ ܐܡܪܐ ܝܠܗ ܓܘ ܐܠܦ ܛܝܡܬܐܘܣ، ܐܠܦ ܛܝܡܬܐܘܣ 6 ܓܪܓܐ 8، ܦܘܠܘܣ ܫܠܝܚܐ ܐܡܪܐ ܝܠܗ، ܐܡܪܐ ܗܘܝ ܠܢ ܡܐܟܘܠܬܐ ܘܠܒܝܫܬܐ ܗܘܚ ܣܒܝܥ̈ܐ. ܝܥܢܝ ܐܚܢܢ ܠܐ ܛܠܒܚ ܒܙܘܕܐ. ܐܝܓܗ ܐܢܐ ܐܡܪ ܒܥܝܐ ܝܠܗ ܒܝܬܐ ܕ8 million dollars، ܩܡܘܕܝ ܝܢܐ ܡܓܠܘܛܐ ܩܐ ܐܢܫ̈ܐ؟ ܩܡܘܕܝ ܝܢܐ ܡܓܠܘܛܐ ܩܐ ܐܢܫ̈ܐ؟ ܠܐܟܐ ܚܛܝܬܐ. ܚܛܝܬܐ ܐܡܪܐ ܝܠܗ ܒܬ ܐܬܝ ܟܦܘܪ̈ܐ، ܐܡܪܐ ܝܠܗ ܡܫܝܚܐ، ܐܝܢܐ ܘܝ ܠܕܐܘܢ ܕܗܘܐ ܥܠܬܐ ܕܟܦܘܪ̈ܐ. ܪܒܐ ܨܦܝܝ. ܟܚ ܠܢ ܚܙܝܬܘܢ ܦܝܫܝܬܘܢ. ܐܢܐ ܒܚܫܒܢ ܝܠܗ، okay. ܪܒܐ ܨܦܝܝ. ܐܚܟܝ ܒܚܙܝܐ ܝܬܘܢ ܒܬܪ ܕܝܘܚ ܐܡܪܐ ܡܢ ܕܠܐ ܫܩܝܠܐ ܠܗ ܡܥܡܘܕܝܬܐ ܦܠܛ؟ ܠܐ ܝܠܗ ܗܕܟ؟ So، ܐܢܝ ܕܝܢܐ ܦܠܛܐ ܩܡ ܬܪܥܐ ܝܢܐ ܛܘܦܣܐ ܕܡܘܕܝ؟ ܝܢܐ ܛܘܦܣܐ ܕܗܘ ܐܢܫܐ ܕܝܠܗ ܦܫܝܡܐ ܩܕ ܠܐ ܡܨܐ ܡܛܐ ܠܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. So ܝܠܗ ܛܘܦܣܐ ܕܗܘ ܐܢܫܐ ܕܐܡܝܪܗ ܡܠܟܐ ܩܡ ܟܝܕ ܠܗ، ܣܒܒ ܐܚܢܢ ܡܢܝ ܝܘܚ ܟܝܕܢ؟ ܡܠܟܐ ܡܢܝ ܝܠܗ؟ ܝܠܗ ܐܠܗܐ، ܒܒܐ. ܩܡ ܟܝܕ ܠܢ ܩܐ ܚܠܘܠܐ ܕܒܪܘܢܗ. ܠܐ؟ So ܗܕܝܐ ܕܘܟܬܐ ܝܠܗ ܚܠܘܠܐ ܕܒܪܘܢܗ، ܣܒܒ ܡܘ ܒܬ ܐܟܠܚ؟ ܒܬ ܐܟܠܚ ܦܓܪܗ ܘܒܬ ܫܬܚ ܡܢ ܕܡܗ ܘܒܬ ܣܒܥܚ. ܣܒܒ ܐܚܢܢ ܝܘܚ ܡܣܟܢ̈ܐ. So ܐܚܢܢ ܕܝܘܚ ܩܐ ܦܓܪܐ ܘܕܡܐ، ܠܐ؟ So ܝܘܚ ܡܣܟܢ̈ܐ ܒܘܬ ܪܘܚܐ. ܠܐ ܒܘܬ ܙܘܙ̈ܐ، ܒܘܬ ܪܘܚܐ ܝܘܚ ܡܣܟܢ̈ܐ. So ܩܐ ܒܘܬ ܗܕܟ ܐܬܝܐ ܝܘܚ ܗܕܝܪܐ ܝܘܚ ܠܕܐܘܐ ܚܠܘܠܐ، ܣܒܒ ܝܘܚ ܡܣܟܢ̈ܐ ܒܘܬ ܪܘܚܐ، ܝܘܚ humble people، ܐܬܝܐ ܝܘܚ ܩܕ ܐܟܠܚ ܠܗ ܦܓܪܐ ܘܕܡܐ ܕܡܪܢ. ܗܕܝܐ ܐܢܝ ܕܩܡ ܦܠܛ ܠܗܘܢ ܩܡ ܬܪܥܐ ܝܢܐ ܛܘܦܣܐ ܕܗܘ ܐܢܫܐ ܕܝܗܘܐ ܐܬܝܐ، ܕܠܐ ܝܗܘܐ ܚܫܝܚܐ ܩܕ ܥܒܪ ܓܘ ܡܫܬܘܬܐ. So ܦܝܫ ܠܗ ܪܘܦܐ ܩܡ ܬܪܥܐ. So ܐܢܝ ܡܘܕܝ ܓܪܓ ܥܒܕܝ ܩܐ ܫܒܬܐ ܕܐܬܝܐ ܩܐ ܚܕܒܫܒܐ ܕܐܬܐ؟ ܥܒܕܝ ܬܝܒܘܬܐ ܘܕܥܪܝ ܗܕܪܝ ܠܗ ܓܢܗ ܩܕ ܡܨܝ ܫܩܠܝ ܦܓܪܐ ܘܕܡܐ ܕܡܪܢ. ܗܘ ܕܠܐ ܝܠܗ ܫܩܝܠܐ ܡܥܡܘܕܝܬܐ ܫܩܠ ܡܥܡܘܕܝܬܐ، ܗܘ ܕܠܐ ܝܠܗ ܫܩܝܠܐ ܪܘܫܡܐ ܫܩܠ ܪܘܫܡܐ. ܘܗܘ ܕܠܐ ܝܗܘܐ ܗܙܪ، ܐܝܬ ܗܘܐ ܟܪܒܐ ܓܘܗ، ܟܪܝܒܐ ܝܗܘܐ، ܦܠܝܫܐ ܝܗܘܐ. ܐܢܐ ܕܘܢ ܟܪܝܒܐ ܦܠܝܫܐ ܠܐ ܡܨܝ ܫܩܠܢ ܩܘܪܒܢܐ. ܡܘܕܝ ܝܠܗ، ܩܡܘ ܡܘܕܝ ܒܚܫܒܐ، ܡܘܕܝ ܝܠܗ ܒܘܫ ܙܚܡܬ، ܫܩܠܬܐ ܕܩܘܪܒܢܐ ܝܢ ܦܘܚܠ؟ ܐܝܢܝ ܝܠܗ ܒܘܫ ܙܚܡܬ؟ ܩܘܪܒܢܐ، ܣܒܒ ܕܥܒܕ ܠܗ ܢܘܪܐ ܠܦܓܪܘܟ. ܪܒܐ ܝܠܗ ܒܘܫ ܣܢܝ ܐܙܠܬ ܟܣ ܕܗܘ ܐܢܫܐ ܛܠܒܬ ܦܘܚܠܐ ܘܡܚܝ ܠܘܟ ܚܕ ܟܦܘܠܐ، it's okay, it's good. ܡܪܘܟ ܩܡ ܡܚܐ ܠܗ ܙܩܝܦܐ ܕܡܢܝ. So ܩܐ ܒܘܬ ܗܕܟ ܦܘܚܠܐ ܓܪܓ ܡܒܝܢ ܣܢܝ ܐܝܡܢ ܕܐܬܬ ܩܡ ܩܘܪܒܢܐ ܩܕܝܫܐ، ܐܡܪܐ ܫܒܘܩ ܠܗ ܩܘܪܒܢܘܟ ܘܚܘܫ ܡܘܕܝ؟ ܣܙܓܪ ܘܚܕ ܚܪܬܐ. ܝܥܢܝ ܡܘ؟ ܝܥܢܝ ܩܘܪܒܢܐ ܒܘܫ ܓܘܪܐ ܝܠܗ ܫܪܒܬ ܡܢ ܕܗܘ ܫܘܠܐ ܕܐܙܠܬ ܥܒܕܬ ܠܗ، ܗܝܟ ܡܢܕܝ ܠܐ ܝܠܗ ܗܘܐ. ܩܘܪܒܢܐ ܪܒܐ ܒܘܫ ܓܘܪܐ ܝܠܗ ܡܢ ܕܐܘܢ. ܠܐ ܐܢܐ ܟܪܝܒܢ ܡܢ ܕܐܘܐ ܝܠܐ، ܐܝܢܐ ܒܬ ܐܙܠܢ ܫܩܠܢ ܩܘܪܒܢܐ. ܠܐ، it's wrong completely. ܣܒܒ ܥܕܢܐ ܕܝܬ ܒܐܡܪܐ ܒܒܢ ܕܒܫܡܝܐ، ܘܡܪܝ ܫܒܘܩ ܠܗܘܢ ܓܢܗ̈ܬܢ، ܕܐܟܝ ܕܐܘܦ ܐܢܐ ܩܡ، ܝܥܢܝ ܐܢܐ ܝܐ ܡܪܝ، ܠܐ ܫܒܩܬ ܠܗ ܚܛܝܬܝ، ܗܠ ܕܠܐ ܐܙܠܢ ܫܒܩܢ ܠܗ ܚܛܝܬܐ ܕܗܘ ܐܢܫܐ، ܗܠ ܕܐܙܠܢ ܦܚܠܢ ܠܗ، ܘܦܚܠ ܠܝ، ܠܐ ܦܚܠܬ ܠܝ. So، ܡܨܬ ܕܩܠܬ ܩܐ ܐܠܗܐ. So، ܐܢܬ ܒܬ ܟܠܝܐ ܨܠܘܝܐ ܒܒܢ ܕܒܫܡܝܐ، ܡܪܝ ܫܒܘܩ ܠܗܘܢ ܓܢܗ̈ܬܢ، ܐܠܗܐ ܝܠܗ ܒܙܒܢ. ܐܢܬ ܓܘ ܠܒܘܟ ܒܬ ܐܡܪܬ ܐܢܐ ܝܘܢ ܦܘܚܠܐ ܠܥܒܪܐ، ܠܐ؟ ܐܠܗܐ ܒܐܡܪܐ ܠܐ، ܠܐ، ܠܐ ܝܘܬ ܦܘܚܠܐ، ܩܡ ܚܙܢܘܟ ܠܐ ܝܘܬ ܦܘܚܠܐ، ܐܢܐ ܝܕܥܢ. ܡܘ ܐܡܝܪܗ ܩܐ ܩܐܝܢ؟ ܐܡܝܪܗ ܟܐ ܝܠܗ ܐܚܘܢܘܟ، ܟܐ ܝܠܗ ܐܚܘܢܘܟ؟ ܐܡܝܪܗ ܩܡ ܐܟܠܢ ܢܛܘܪܐ ܕܐܚܘܢܝ. ܐܡܝܪܗ ܠܐ ܝܘܬ ܢܛܘܪܐ ܕܐܚܘܢܘܟ، ܘܐܢܬ ܝܗܘܐ ܚܘܬ ܐܝܠܢܐ ܒܬܪ ܩܡ ܩܛܠܬ ܠܗ. So ܡܘܕܝ ܝܠܗ؟ So ܗܕܝܐ ܐܢܬ ܗܘ ܩܛܠܐ ܒܬ ܥܒܕܐ، ܐܝܢܐ ܒܥܝܬ ܫܩܠܬ ܩܘܪܒܢܐ. It doesn't work. ܒܛܠ ܝܠܗ. ܚܘܫ ܣܙܓܪ، ܡܘ ܡܚܐ ܠܘܟ؟ So what? ܐܢܬ ܐܠܗܐ ܒܥܝܬ ܡܪܕܝܬ ܝܢ ܒܪܢܫܐ؟ ܠܐܟܐ ܐܬܝܬ ܩܕ ܡܪܕܝܬ ܩܐ ܐܠܗܐ، and only ܐܠܗܐ. ܠܐ ܐܬܝܐ ܩܐ ܐܪܒܥܝ ܕܦܠܢ ܡܝܬܐ ܝܠܗ، ܫܢܬܐ ܕܦܠܢ ܡܝܬܐ ܝܠܗ. Who cares ܡܝܬܐ ܝܠܗ؟ ܐܢܬ ܝܘܬ ܡܝܬܐ. ܐܚܢܢ ܝܘܚ ܡܝܘܬܐ، ܡܪܐ ܡܝܘܬܐ. ܢܣܒܝܢ ܡܝܘܬܐ. ܐܢܝ ܚܝܐ ܝܢܐ ܟܣ ܡܪܢ. ܡܪܢ ܠܐ ܝܠܗ ܝܬܝܒܐ ܡܪܙܢܢܐ ܡܝܬܐ، ܓܪܘܝܬܘܢ. ܠܐ ܐܡܝܪܗ ܩܐ ܕܗܘ ܕܦܢܐ ܚܘܣܠܝ ܓܘ ܕܗܝ، ܫܩܝܬܐ ܘܩܘܕܡܐ ܐܢܐ ܒܬ ܐܬܢ ܒܬܪ 10,000 ܫܢ̈ܐ ܡܩܝܡܢܘܟ. ܠܐ. ܐܡܝܪܗ ܐܕ ܠܝܠܐ ܒܬ ܗܘܬ ܥܡܝ ܓܘ ܦܪܕܝܣܐ. ܩܐ ܡܢܝ ܒܥܝܚ ܕܓܠܚ؟ So ܩܐ ܒܘܬ ܗܕܟ ܠܐ ܝܕܥܬ ܕܡܟܬ ܒܩܝܡܬ ܩܕܡܬܐ ܝܢ ܠܐ ܩܝܡܬ. ܕܐܙܠܬ ܫܩܠܬ ܩܘܪܒܢܐ ܘܚܕܒܫܒܐ ܐܚܪܢܐ ܝܢ ܠܐ ܐܙܠܬ. ܐܝܐ ܝܠܗ ܡܦܫܡܢܬܐ. ܡܛܬ ܐܠܗ ܝܢ ܠܐ ܡܛܬ. ܫܩܠܬ ܠܗ ܝܢ ܠܐ ܫܩܠܬ ܠܗ. ܡܚܝܐ ܠܢ ܐܛܢܒܠ ܓܘܪܚܐ ܝܢ ܠܐ ܡܚܝܐ ܠܢ. ܦܝܫܚ ܝܢ ܠܐ ܦܝܫܚ. ܩܐ ܒܘܬ ܗܕܟ ܓܪܓ ܗܡܫܐ ܗܘܚ ܚܐܨܪ، ܗܘܚ ܣܘܙܓܪ̈ܐ، ܗܘܚ ܚܘܒܢ̈ܐ، ܫܝܢܐ ܘܫܠܡܐ، ܦܘܚܠܐ، ܚܪܬܐ ܩܕ ܡܨܚ ܚܫܚܚ ܩܕ ܐܬܚ ܩܡ. ܚܪܬܐ ܡܐ، ܩܡܘܕܝ ܐܢܐ ܠܐ ܝܘܢ ܒܚܙܝܐ ܗܝܟ ܡܢܕܝ، ܩܡܘܕܝ ܠܐ ܝܠܗ ܗܘܝܐ ܗܝܟ ܡܢܕܝ، ܡܣܒܒ ܟܪܒܐ ܓܘܘܟ. ܡܫܝܚܐ ܐܡܪ ܐܨܠܢ، ܓܪܓ ܠܐ ܨܠܬ ܠܗ ܨܠܘܬܐ ܕܒܒܢ ܕܒܫܡܝܐ، ܐܢ ܠܐ ܝܘܬ ܚܐܨܪ ܩܕ ܨܠܬ ܠܗ. ܣܒܒ ܐܡܪܐ ܝܠܗ، ܐܢ ܐܢܬ ܠܐ ܦܚܠܬ ܚܛܝܬ̈ܐ ܕܐܚܪ̈ܢܐ، ܒܒܘܟ ܠܐ ܦܚܠ ܠܗܘܢ. ܝܥܢܝ ܡܘ؟ ܝܥܢܝ ܠܐ ܡܣܩܬ ܓܢܘܟ ܨܠܬ ܠܗ ܐܨܠܢ. ܗܝܟ ܡܥܢܝܐ ܠܝܬ ܠܗ، ܠܐ ܨܠܬ، ܠܐ ܡܣܩܬ ܓܢܘܟ. Don't bother. Don't, don't. ܡܪܐ ܡܢܘܟܘܢ. ܪܒܐ ܨܦܝܝ. ܨܠܚ ܚܕܐ ܨܠܘܬܐ ܟܠ ܕܐܝܬ ܠܗ ܒܘܩܪ̈ܐ ܦܐܫ. ܝܕܥܢ ܚܕܟܡܐ ܦܠܝܛ ܠܢ ܡܢ subject, sorry، ܐܝܢܐ ܒܚܝܠܐ ܕܐܠܗܐ ܚܕܒܫܒܐ ܒܬ ܐܬܐ ܛܘܪ ܚܪܝܫܐ ܓܘܗ ܡܟܡܠܚ ܠܗ ܟܠ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ ܕܐܠܗܐ. ܘܐܝܐ ܐܝܟܐ ܒܩܪܚ ܠܗ؟ ܡܢܝ ܝܕܥ؟ ܪ̈ܗܘܡܝܐ ܟܡܐ؟ Oh my goodness. Oh, my Bible is not with me. 10, 10.